ມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ຈະເລີນສຸກຈະເລີນພອນ ຍາດຕິທຳທຸກຄົນທຸກທ່ານ. ຕອນນີ້ກະເວລາປະມານ 8 ໂມງເນາະ ກວ່າໆໜ້ອຍໜຶ່ງ ພໍດີຫາກໍແລ້ວກິດ ກະຍັງມີເວລາຢູ່ເລັກນ້ອຍ ຈະມາຮ່ວມສົນທະນາປາໄສນຳ. ທ່ານໃດເຂົ້າມາແລ້ວກະຢ່າລືມຄອມເມັນມາບອກແດ່ເດີວ່າສຽງໃຊ້ໄດ້ບໍ່? ສັນຍານດີ ຊັດເຈນດີບໍ່ເນາະ? ແລະກະຢ່າລືມແຊໄປເປັນທຳມະທານນຳເດີ. ໜ້າຈະພໍໄດ້ຍິນສຽງເນາະ. ກາລະເກດ ອິນດາວົງ ກາບນະມັດສະການອາຈານຂ້ານ້ອຍ ຈະເລີນພອນ ສາທຸເດີ. ຕຸ້ຍ ແສງສຸວັນນາ ສາທຸ ສາທຸ ຈະເລີນພອນ. ເຂົ້າມາແລ້ວກະຢ່າລືມແຊໄປເປັນທຳມະທານນຳເດີ. ຜູ້ໃດມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດ ກະຄອມເມັນເຂົ້າມາຮ່ວມກັນສົນທະນາເນາະ. ແກ້ວກິນດາ ແມ່ທ້າວອານົນ ສາທຸ ສາທຸ. ຊີວິດບໍ່ແນ່ນອນ ຈະເລີນພອນ ສາທຸເດີ. ຊັບໄຊ ໄຊຊະນະ ນ້ອມກາບອາຈານ ສາທຸ ສຽງຊັດເຈນດີ. ອະນຸໂມທະນາບຸນນຳເດີ. ຜູ້ໃດເຂົ້າມາແລ້ວມີຄຳຖາມອັນໃດກໍຄອມເມັນເຂົ້າມາຮ່ວມກັນສົນທະນາໄດ້ເດີ ແລະກະແຊໄປເປັນທຳມະທານໃຫ້ຫຼາຍໆຄົນໄດ້ມາຮ່ວມກັນສົນທະນານຳເນາະ. ລໍຖ້າເວລາອີກຈັກໜ່ອຍ ກະຈັ່ງຄ່ອຍຮ່ວມກັນສົນທະນາປາໄສ. ແກ້ວກິນດາ ແມ່ທ້າວອານົນ ນ້ອມກາບອາຈານ ສາທຸ. ຮ້ານນາງຫຼ້າສັກຄິ້ວ ແລະ ສອນເສີມສວຍຄົບວົງຈອນ ຈະເລີນພອນ ອະນຸໂມທະນາບຸນນຳ. ຄຸນຍິງລັນລາ ນະມັດສະການພະອາຈານຂ້ານ້ອຍ ສາທຸ ສາທຸ. ວຽງຄອນ DPS ສຽງຊັດເຈນຂ້ານ້ອຍ ຟັງທຳຢູ່ເມືອງປາກຊັນ ບ້ານທົ່ງໄຊຂ້ານ້ອຍ ອະນຸໂມທະນາບຸນນຳ. ບຸນເພັງ ສະບາຍດີ ນ້ອມກາບອາຈານ ສາທຸບຸນເດີຂ້ານ້ອຍ ສາທຸ. ຕຸ້ຍ ແສງສຸວັນນາ ຊ່ວຍ 100,000 ກີບອາຈານ. ຊ່ວຍຫຍັງ 100,000 ກີບ? ຊ່ວຍອີ່ຫຍັງນໍ 100,000 ກີບ? ບໍ່ຮູ້ນຳເດີວ່າຊ່ວຍອີ່ຫຍັງ ເພາະວ່າອາຈານບໍ່ໄດ້ຮັບເງິນເນາະ. ຊ່ວຍ 100,000 ກີບ ເພິ່ນຊ່ວຍເລື່ອງຫຍັງເນາະນີ້? ຫອມຈັນ ສີວິໄລ ນ້ອມນະມັດສະການພະອາຈານຂ້ານ້ອຍ ສາທຸ ສາທຸ. ສຽງຊັດເຈນຂ້ານ້ອຍ ຟັງທຳຢູ່ເມືອງປາກຊັນ ຈະເລີນພອນ ອະນຸໂມທະນາບຸນນຳ. ມັນຢູ່ທີ່ໃຈ ກາບນະມັດສະການພະອາຈານ ສາທຸ ສາທຸ. ລໍຖ້າເວລາອີກໜ້ອຍໜຶ່ງນະ ລໍຖ້າເວລາອີກໜ້ອຍໜຶ່ງ. ຕັດເນເນ່ ສາທຸ ນະມັດສະການພະອາຈານ ສາທຸ. ແມ່ພອນ ສາທຸເດີ. ແຕ໋ວ ພົມມະໄຊ ສາທຸ. ໂທ ທອນເພຍສາຂາ ສາທຸ. ຊອນ ຈັນທາ ນ້ອມນະມັດສະການພະອາຈານ ສາທຸ. ຢ່າລືມເດີ ຫາກຜູ້ໃດມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນາໄດ້ເນາະ. ຮ້ານຂາຍເສື່ອນອນຊົງຍອຍ ສາທຸເດີ. ບີ້ ໄຊຍະເລີດ ສາທຸ. ສອນ ວົງສະຫວັນ ສາທຸເດີ. ນ້ອງສາວເຂົ້າມາຟັງທຳນຳມື້ນີ້ ສາທຸນຳ. ສິລິພອນ ທະໂນພາສະກຸນ ສາທຸ. ສັນຍານອາດຕະມາບໍ່ຄ່ອຍໄດ້ປານໃດ ບໍ່ຮູ້ວ່າສັນຍານທາງພຸ້ນໃຊ້ໄດ້ບໍ່. ຕອມ ຄຳປະເສີດ ສາທຸ ນະມັດສະການພະອາຈານ ຟັງຢູ່ຫຼັກ 53 ແຊໄປນຳ ສາທຸ ຈະເລີນພອນ ອະນຸໂມທະນາບຸນນຳ. ຫຼັກ 53 ທາງໃດເນາະ ຫຼັກ 53 ນີ້? ສິລິວົງ ແປມ ສາທຸບຸນນຳພະອາຈານເນີ ສາທຸ ສາທຸ. ແມ່ນ້ຳຝົນ ຄຳວິໄລ ສາທຸ ນ້ອມນະມັດສະການພະອາຈານຂ້ານ້ອຍ ອະນຸໂມທະນາບຸນ. ກະມາເລີ່ມຄຳຖາມແລກກັນເລີຍ. ເພິ່ນຖາມວ່າ ຄົນທີ່ບໍ່ໄດ້ນັບຖືພຸດທະສາສະໜາ ຕາຍໄປແລ້ວ ເຮັດບຸນຫາຈະໄປສະຫວັນໄດ້ບໍ່? ເພິ່ນຖາມມາແບບນີ້. ຄົນທີ່ບໍ່ໄດ້ນັບຖືພຸດທະສາສະໜາເລີຍ ຫຼັງຈາກຕາຍໄປ ຍາດພີ່ນ້ອງເຮັດບຸນອຸທິດໃຫ້ ແລ້ວເຂົາຈະໄປສະຫວັນໄດ້ບໍ່? ການເຮັດບຸນອຸທິດສ່ວນກຸສົນ ບໍ່ໄດ້ກ່ຽວກັບສາສະໜາໃດໆເລີຍ. ບໍ່ໄດ້ກ່ຽວວ່າເຈົ້ານັບຖືພຸດ, ນັບຖືຄຣິດ, ນັບຖືອິດສະລາມ, ນັບຖືອີ່ຫຍັງ ບໍ່ໄດ້ກ່ຽວ. ຈຸດປະສົງຂອງການເຮັດບຸນອຸທິດກໍຄື ຢາກໃຫ້ສ່ວນບຸນແກ່ຍາດຜູ້ຕາຍເນາະ. ຈະຖືເຊື້ອຊາດສາສະໜາໃດກໍຕາມ ໄດ້ອະນຸໂມທະນາບຸນນຳ ກໍສາມາດພົ້ນຈາກທຸກໄດ້ທັງໝົດເລີຍ, ສາມາດພົ້ນຈາກທຸກໄດ້ທັງໝົດເນາະ. ສະນັ້ນ ບໍ່ວ່າເຈົ້າຈະຖືເຊື້ອຊາດສາສະໜາໃດບໍ່ໄດ້ສຳຄັນ, ສຳຄັນຢູ່ທີ່ວ່າເຈົ້າເຮັດບຸນແລ້ວອຸທິດສ່ວນກຸສົນໃຫ້ຜູ້ທີ່ຕາຍໄປນັ້ນ ເຂົາຮັບຮູ້ ເຂົາໄດ້ອະນຸໂມທະນານຳ ເຂົາກະພົ້ນຈາກທຸກໄດ້. ອໍ ເພິ່ນບອກວ່າຫຼັກ 52 ບໍ່ແມ່ນຫຼັກ 53 ຫຼັກ 52 ເນາະ. ສາທຸ ສາທຸ. ສຸສະມິຕາ ປັນຍາ ກາບນະມັດສະການພະອາຈານຂ້ານ້ອຍ. ຂ້ອຍເປັນໄຕລື ຂ້ານ້ອຍຂໍຖາມພະອາຈານ ເປັນອາຈານວັດ ແຕ່ມີຄົນມາໃຫ້ສົ່ງເຄາະ ເສຍເຄາະ ສະເດາະນາມແບບນີ້ຜິດບໍ່? ເຮັດຕາມສືບໆກັນມາ. ເສຍເຄາະສະເດາະນາມຜິດບໍ່? ຄຳວ່າເສຍເຄາະເຮັດຈັ່ງໃດເນາະ? ເສຍເຄາະນີ້ ເສຍເຄາະກໍຄົງຈະໝາຍເຖິງວ່າ ການໄປຕັດກຳຕັດເວນ ເຮັດໃຫ້ບາບຫາຍ ເຮັດໃຫ້ປະສົບຄວາມຈະເລີນ ແບບນີ້ບໍ່? ຖ້າຫາກແບບນີ້ເຮົາເອີ້ນວ່າການຕັດກຳຕັດເວນ ເສຍເຄາະສະເດາະນາມ ຜິດບໍ່? ຖ້າຫາກເປັນພະສົງເຂົາເຈົ້າເຮັດນີ້ ແນ່ນອນແຫຼະ ເອີ້ນວ່າລ້ຽງຊີບແບບມິດສາຊີບ ລ້ຽງຊີບບໍ່ຖືກຕ້ອງເນາະ ເປັນການພາຍາດໂຍມເຮັດເດຍລະສານວິຊາ ງົມງາຍ. ອາດຕະມາຕອນບວດໃໝ່ໆເນາະ ຄູບາອາຈານເພິ່ນກໍພາໄປເຮັດ ກໍເນື່ອງຈາກວ່າຕົວເອງກໍບໍ່ທັນໄດ້ສຶກສາທຳມະ. ທີນີ້ເພິ່ນກໍພາກັນໄປສວດ ບໍ່ວ່າຈະເປັນ ຝ້າຍ ບໍ່ວ່າຈະເປັນໄມ້ຄ້ຳຕົ້ນໂພ ໄປເຮັດຢູ່ໃຕ້ຕົ້ນໂພເນາະ. ເພິ່ນກໍພາກັນສວດ ອາດຕະມາກໍສວດນຳ ກຳມັດສະ ກຸມຫິ ກຳມະທາຍາໂທ ກຳມະໂຍນິ ກຳມະບັນທຸ ກຳມະປະຕິສາລະໂນ ຍັງກຳມັງກະລິດສາມິ ກັນລະຍານັງວາ ປາປະກັງວາ ຕັດສະທາຍາໂທ ພະວິດສາມິ ຕັດສະ ເພິ່ນວ່າ. ຕອນນັ້ນກໍບໍ່ເຂົ້າໃຈຫຍັງເນາະ ກໍຄິດວ່າ ການຕັດກຳມ້າງເວນແລ້ວເຂົາຈະປະສົບຄວາມຈະເລີນ. ແຕ່ພໍໄດ້ມາສຶກສາທຳມະ ມາແປຄຳເວົ້າທີ່ເພິ່ນພາເວົ້າ ກຳມັດສະ ກຸມຫິ ເຮົາມີກຳເປັນຂອງຂອງຕົນ. ກຳມະທາຍາໂທ ເຮົາມີກຳເປັນຜູ້ໃຫ້ຜົນ. ກຳມະໂຍນິ ເຮົາມີກຳເປັນແດນເກີດ. ກຳມະບັນທຸ ເຮົາມີກຳເປັນພວກພ້ອງເຜົ່າພັນ. ກຳມະປະຕິສາລະໂນ ເຮົາມີກຳເປັນທີ່ເພິ່ງອາໄສ. ຍັງກຳມັງກະລິດສາມິ ເຮົາເຮັດກຳອັນໃດໄວ້. ກັນລະຍານັງວາ ປາປະກັງວາ ບໍ່ວ່າຈະເປັນກຳດີຫຼືກຳຊົ່ວ. ຕັດສະທາຍາໂທ ພະວິດສາມິ ເຮົາຈະເປັນຜູ້ສະເຫວີຍຜົນຂອງກຳຊົ່ວນັ້ນເອງ. ເອົ້າ ເວລາທີ່ໄປແປຄຳເວົ້າມາ ພະພຸດທະເຈົ້າບອກວ່າ ໃຜເຮັດກຳອັນໃດ ຜູ້ນັ້ນສະເຫວີຍກຳຂອງຕົນ. ເຮັດກຳຊົ່ວສະເຫວີຍຜົນຂອງກຳຊົ່ວ, ເຮັດກຳດີສະເຫວີຍຜົນຂອງກຳດີ. ຕັດກຳມ້າງເວນ ບໍ່ມີຜູ້ໃດເຮັດໃຫ້ກັນແລະກັນໄດ້ນະ. ແມ້ແຕ່ພະສຳມາສຳພຸດທະເຈົ້າ ກໍບໍ່ສາມາດຕັດກຳມ້າງເວນຕົວເອງໄດ້. ພະອົງກໍຕ້ອງຍອມຮັບ ຖືກເຂົາຈ້າງຄົນດ່າກໍຖືກ, ຖືກຄົນເຂົາຈ້າງຄົນມາຂ້າກໍຖືກ, ຖືກຄົນເຂົາພະຍາຍາມຂ້າ ພະເທວະທັດກິ້ງຫີນທັບ, ຖືກນາງຈິນຈະມານະວິກາໄປກ່າວຕູວ່າມີລູກນຳເພິ່ນ, ຖືກຄົນຂ້ານາງສຸນທະລີໄປໝົກໄວ້ແລ້ວ ກ່າວຫາວ່າໄປຂົ່ມຂືນນາງສຸນທະລີແລ້ວຂ້າຖິ້ມ, ຫຼາຍອັນຫຼາຍປະການ. ພະພຸດທະເຈົ້າກໍຍັງຕ້ອງໄດ້ຮັບຜົນຂອງກຳຊົ່ວຂອງພະອົງ. ສະນັ້ນ ບໍ່ມີຜູ້ໃດຈະຕັດກຳມ້າງເວນອີ່ຫຍັງໄດ້, ມີແຕ່ປ່ຽນພຶດຕິກຳການກະທຳຂອງຕົນເອງ, ເພາະວ່າກຳແປວ່າການກະທຳເນາະ. ການເສຍເຄາະສະເດາະນາມຈຶ່ງບໍ່ໄດ້ມີຜົນອີ່ຫຍັງ. ເຮັດໄປບາງທີກໍເອີ້ນວ່າງົມງາຍ, ງົມງາຍ. ແຕ່ເຮັດແລ້ວ ບາງຄົນເຮັດແລ້ວໃຈດີ ກະອັນນັ້ນກໍແລ້ວແຕ່, ແຕ່ວ່າມັນເປັນເຫດໃຫ້ງົມງາຍ, ເປັນເຫດໃຫ້ຂາດສະຕິຂາດປັນຍາ. ພະພາເຮັດ, ພະກໍຂາດສະຕິຂາດປັນຍານັ້ນແຫຼະ, ບໍ່ເຂົ້າໃຈທຳມະ. ເມື່ອບໍ່ເຂົ້າໃຈທຳມະກໍພາໄປຕາມທີ່ຕົວເອງຄິດວ່າໜ້າຈະພໍເປັນໄປໄດ້. ສຸດທ້າຍກະບໍ່ໄດ້ມີອີ່ຫຍັງດີຂຶ້ນນະ, ບໍ່ໄດ້ມີອີ່ຫຍັງດີຂຶ້ນ. ແລ້ວກໍມີໂທດນຳເດີ ພະນີ້ເດີ, ບໍ່ຄວນເຮັດເດີ. ອັນນີ້ຕອບໃຫ້ໄປນີ້ເດີ. ແປ້ງໂຍງ ນ້ອມກາບສາທຸເຈົ້າຂ້າ, ຮັບຟັງຈາກ ກທມ ຊັດເຈນດີເຈົ້າຂ້າ, ສາທຸ. ສາຍນ້ຳວິລຸນ ກາບນະມັດສະການຂ້າພະອາຈານແຊມ, ສາທຸ. ພາທຳສັນເທຍ ກາບນະມັດສະການຂ້າພະອາຈານ, ສາທຸ ສາທຸ. ໂຍມແມ່ທອງໄຫຼ ໄຊຍະວົງສາ ນ້ອມກາບນະມັດສະການພະອາຈານ, ຍາດຕິທຳທາງອາເມລິກາເນາະ. ເພັດສະໄໝ ເພັດມະນີ ນ້ອມກາບພະອາຈານ, ກຳລັງຮັບຊົມຢູ່ວັດໄຕ, ສັນຍານແຈ້ງດີຂະນ້ອຍ, ສາທຸເດີ. ຢ່າລືມແຊໄປເປັນທຳມະທານເດີ, ແລ້ວກະຜູ້ໃດມີຄຳຖາມອັນໃດ ກະຂຽນເຂົ້າມາຮ່ວມກັນສົນທະນາ. ນິລັນດອນ ນ້ອມກາບນະມັດສະການ, ຢູ່ທາງຂະນ້ອຍສັນຍານບໍ່ຄ່ອຍດີເລີຍ. ໂອ້ ສາທຸ. ໜິງໜິງ ເພັດມີໄຊ ສາທຸເດີ. ສັນຕິ ແມ່ອອກຕິ ສາທຸ ສາທຸ ຂະນ້ອຍ ຈະເລີນພອນ ອະນຸໂມທະນາບຸນນຳ. ກໍຍ່າ ກາບນະມັດສະການພະອາຈານ, ຂໍຖາມເລື່ອງການໃຫ້ທານ ເພື່ອປຸງແຕ່ງຈິດ, ຄວນປຸງແຕ່ງຈິດ ແລະ ວາງຈິດແນວໃດກ່ອນໃຫ້ ແລະ ຂະນະໃຫ້ ແລ້ວຫຼັງໃຫ້? ເພິ່ນບອກວ່າການໃຫ້ທານນີ້ນະ ຄວນປະກອບດ້ວຍການສາມ. ປຸບເພວະທານາສຸມະໂນ ທະທັງຈິດຕັງປະສາທະເຍ ທັດຕະວາອັດຕະມະໂນໂຫຕິ ເອສາຍັນຍະສະສຳປະທາ. ບຸກຄົນກ່ອນໃຫ້ໃຈດີ, ກຳລັງໃຫ້ໃຈຜ່ອງໃສ, ໃຫ້ໄປແລ້ວເກີດຄວາມປື້ມປີຕິໃຈ, ນີ້ແຫຼະເປັນຄວາມສົມບູນຂອງຍັນ ຄືທານນັ້ນ. ທານຈະມີອານິສົງຫຼາຍ, ຕ້ອງປະກອບດ້ວຍສາມການ: ກ່ອນໃຫ້ໃຈດີ, ກຳລັງໃຫ້ໃຈຜ່ອງໃສ ໃຫ້ໄປແລ້ວປື້ມປີຕິໃຈນະ. ແຕ່ວ່າຄຳວ່າທານປະດັບປຸງແຕ່ງຈິດໃຈນີ້ນະ ໝາຍເຖິງວ່າການໃຫ້ທານເພື່ອກຳຈັດກິເລດ. ເປັນຫຍັງບຸກຄົນໃຫ້ທານບໍ່ໄດ້? ຄວາມໂລບ, ຄວາມຂີ້ຖີ່. ໃຫ້ທານເພື່ອກຳຈັດຄວາມຂີ້ຖີ່ ເຮັດໃຫ້ໃຈເກີດຄວາມປື້ມປີຕິຍິນດີ, ມັນຈຶ່ງເໝາະຄວນຕໍ່ການຈະເລີນຄຸນນະທຳເບື້ອງສູງຂຶ້ນ. ບໍ່ວ່າຈະເປັນສີນ, ສະມາທິ, ປັນຍາ ມັນຈະເກີດຂຶ້ນໄດ້ງ່າຍຂຶ້ນ. ເອີ້ນວ່າໃຫ້ທານປະດັບປຸງແຕ່ງຈິດໃຈເນາະ. ຄົນເຮົານີ້ເວລາຂີ້ຖີ່, ເວລາຫວງແຫນ, ເວລາມີຄວາມໂລບຢາກໄດ້ນີ້ໄດ້ນັ້ນຢູ່ຫັ້ນນະ, ມັນຈະບໍ່ສາມາດທີ່ຈະຈະເລີນສະມາທິໃຫ້ໄດ້ດີຍິ່ງຂຶ້ນ. ຄັນເຮົາຂີ້ຖີ່ ເຮົາຫວງແຫນເຂົ້າຂອງ ເຮົາກໍເປັນຫ່ວງກັງວົນ ຢ້ານແຕ່ເສຍຫາຍ ຢ້ານແຕ່ຄົນເອົາໄປ ຢ້ານແຕ່ນີ້ແຕ່ນັ້ນ, ສະມາທິກໍເກີດໄດ້ຍາກ. ຄວາມໂລບໃນການຢາກໄດ້ນີ້ໄດ້ນັ້ນເກີດຂຶ້ນ ລົບກວນຈິດໃຈ ກະຈະເລີນສະມາທິໄດ້ຍາກເນາະ. ແຕ່ບຸກຄົນໃດກໍຕາມ ກຳຈັດຄວາມຂີ້ຖີ່ດ້ວຍການໃຫ້ໄປ, ກຳຈັດຄວາມໂລບດ້ວຍການໃຫ້ໄປ, ເຮັດໃຫ້ໃຈຂອງຕົວເອງນີ້ນະ ແຊ່ມຊື່ນເບີກບານຂຶ້ນ, ຈະເລີນສະມາທິກໍງ່າຍຂຶ້ນ. ການໃຫ້ທານແບບນີ້ເອີ້ນວ່າໃຫ້ທານປະດັບປຸງແຕ່ງຈິດໃຈເນາະ, ປະດັບປຸງແຕ່ງຈິດໃຈ. ແຕ່ບໍ່ໄດ້ໝາຍຄວາມວ່າໃຫ້ທານປະດັບປຸງແຕ່ງຈິດໃຈແລ້ວຈະໄດ້ອານິສົງຫຼາຍ ກໍບໍ່ແມ່ນນະ. ການໃຫ້ທານທີ່ໄດ້ອານິສົງຫຼາຍຕ້ອງມີອົງປະກອບຂອງມັນຕ່າງຫາກ. ການໃຫ້ທານທີ່ໄດ້ອານິສົງຫຼາຍກໍຄື ຕົວເອງຕ້ອງເປັນຜູ້ມີສີນ, ເຂົ້າຂອງໄດ້ມາດ້ວຍຄວາມບໍລິສຸດ, ຜູ້ຮັບທານເປັນຜູ້ມີສີນ. ນີ້ເອີ້ນວ່າໃຫ້ທານແລ້ວມີອານິສົງຫຼາຍ. ສ່ວນການໃຫ້ທານປະດັບປຸງແຕ່ງຈິດໃຈ ບາງຄັ້ງບໍ່ມີອານິສົງຫຼາຍ. ເປັນຫຍັງຈຶ່ງວ່າຈັ່ງຊັ້ນ? ບາງເທື່ອໃຫ້ທານແກ່ຄົນທຸກຍາກ, ໃຫ້ທານແກ່ຄົນອະນາຖາ, ເຮົາກໍໃຫ້ເພື່ອປະດັບປຸງແຕ່ງຈິດໃຈຢູ່, ແຕ່ວ່າອານິສົງມັນໜ້ອຍ. ເພາະເຫດໃດ? ເພາະຜູ້ຮັບທານນັ້ນມີສີນໜ້ອຍລົງເນາະ. ຄັນປາລົບເລື່ອງອານິສົງກັບປາລົບເລື່ອງຂອງການທຳໃຈ ມັນຈະແຕກຕ່າງກັນໄດ໋. ຢ່າເອົາທານມາປະປົນກັນເນາະ. ກາລະເກດ ອິນດາວົງ, ຂ້ານ້ອຍຂໍໃຫ້ອາຈານອະທິບາຍກ່ຽວກັບສາສະໜາຄຣິດວ່າເປັນແບບໃດ? ມີສ່ວນຫຍັງບໍ່ກ່ຽວຂ້ອງກັບພຸດ? ຂ້ານ້ອຍ ສາທຸ. ສາສະໜາຄຣິດ ຄຣິສຕຽນ ເຂົາເຈົ້າກໍສອນໃຫ້ຮັກສາສິນຄືກັນເດ້, ສອນໃຫ້ຮັກສາສິນ, ແຕ່ວ່າເຂົາສອນໃຫ້ນັບຖືພະເຈົ້າ, ສອນໃຫ້ຂໍພອນຈາກພະເຈົ້າ ວ່າພະເຈົ້ານີ້ສ້າງໂລກຂຶ້ນ, ພະເຈົ້າບັນດານນີ້ບັນດານນັ້ນໃຫ້ແກ່ຄົນນີ້ຄົນນັ້ນ, ຜູ້ໃດຜູ້ໜຶ່ງຈະສຳເລັດອີ່ຫຍັງຢ່າງໃດຢ່າງໜຶ່ງ, ຈະມີອີ່ຫຍັງຢ່າງໃດຢ່າງໜຶ່ງ ຍ້ອນພະເຈົ້າປະທານໃຫ້ນະ. ອັນນີ້ເປັນຫຼັກຄຳສອນຂອງເຂົາເຈົ້າເນາະ. ແຕ່ວ່າກ່ຽວກັບພຸດທະສາສະໜາບໍ່? ກໍບໍ່ກ່ຽວດອກ. ແຕ່ກໍເອົາເລື່ອງລາວໃນພຸດທະສາສະໜາໄປເຊື່ອມໂຍງໜ້ອຍໜຶ່ງ ກໍຄືການຮັກສາສິນຫ້ານະ. ເພາະນັ້ນສາສະໜາຄຣິສຕຽນເພິ່ນກໍຈະສອນວ່າພະເຈົ້າສ້າງໂລກຂຶ້ນ, ພະເຈົ້າສ້າງຄົນຂຶ້ນມາ, ພະເຈົ້າເປັນເຈົ້າຊີວິດຂອງຄົນ, ຜູ້ໃດຕ້ອງການຫຍັງກໍຕ້ອງໃຫ້ສັນລະເສີນພະເຈົ້າ, ໃຫ້ເຮັດດີກັບພະເຈົ້າ, ເຮັດຫຍັງກໍເຈາະຈົງພະເຈົ້າ ກໍວ່າໄປເນາະ. ແກ້ວ ແກ້ວ ກາບນະມັດສະການອາຈານ ແມ່ແກ້ວເນາະ ສາທຸເດີ. ຄຳເຜືອ ສາທຸ ສາທຸ. ອາລີ ບຸນພິມມະຈັກ ນ້ອມກາບນະມັດສະການພະອາຈານ. ຂ້ານ້ອຍຂໍຖາມແດ່ ເມື່ອເຮົາຕາຍແລ້ວ ຖ້າຢູ່ຊັ້ນສະຫວັນ ເຮົາຢາກເວົ້າພາສາຫຍັງ? ຖ້າເວົ້າພາສາບາລີບໍ່ເຂົ້າໃຈແລ້ວ ເພິ່ນສະແດງທຳມະເຮັດຈັ່ງໃດຈຶ່ງຈະເຂົ້າໃຈ? ບໍ່ຕ້ອງຢ້ານດອກ ຕາຍໄປເກີດໃນສະຫວັນ ມັນເວົ້າພາສາບາລີໄດ້ອັດຕະໂນມັດ. ບໍ່ຕ້ອງຢ້ານເວົ້າບໍ່ໄດ້ເດີ້ ບໍ່ຕ້ອງຢ້ານເວົ້າບໍ່ໄດ້. ພວກພົມ ເນາະ ເພິ່ນໃຊ້ຄຳວ່າ ຄົນຕົ້ນກັບ ສາມາຄະທີ ມູລະພາສາ ນະລາຍາ ຍາທິກັບປິກາ ພຣຳມາໂນ ຈະສຸຕາລາປາ ສຳພຸດທາ ຈາປິ ພາສະເລ. ຄົນຕົ້ນກັບ ພົມ ຄົນທີ່ບໍ່ເຄີຍຟັງຄຳເວົ້າຂອງຄົນອື່ນມາກ່ອນ ພະສຳມາສຳພຸດທະເຈົ້າເວົ້າພາສາໃດ ພາສານັ້ນຊື່ວ່າພາສາມາຄະທີ ເປັນພາສາເດີມຂອງຊາວມະຄົດ ຄືພາສາບາລີເນາະ. ຄົນຕົ້ນກັບ ຄົນທີ່ມາເກີດໃນໂລກນີ້ໃໝ່ໆ ມາຈາກພົມມະໂລກ ມາເກີດໃນໂລກນີ້ໃໝ່ໆ ເວົ້າພາສາບາລີ. ພົມ ພວກພົມກໍເວົ້າພາສາບາລີ ເທວະດາກໍສົງເຄາະເຂົ້າໃນພົມ. ຄົນທີ່ບໍ່ເຄີຍຟັງຄຳເວົ້າຂອງໃຜມາກ່ອນ ຄົນເກີດໃໝ່ໆ ຫຼື ຄົນບໍ່ເຄີຍຟັງຄຳເວົ້າຂອງໃຜມາກ່ອນ ເວົ້າພາສາບາລີ ແລະ ພະສຳມາສຳພຸດທະເຈົ້າກໍເວົ້າພາສາບາລີ. ສະນັ້ນເຮົາຕາຍໄປແລ້ວໄປເກີດໃນສະຫວັນ ບໍ່ຕ້ອງຢ້ານດອກ ວ່າມັນຈະບໍ່ໄດ້ພາສາບາລີ ວ່າມັນຈະບໍ່ຟັງທຳບໍ່ເຂົ້າໃຈ ບໍ່ຕ້ອງຢ້ານ. ແຕ່ປັດຈຸບັນນີ້ເຮົາຟັງທຳໃຫ້ເຂົ້າໃຈກ່ອນ ໃຫ້ສະຕິປັນຍາມັນເກີດຂຶ້ນ ໄປຟັງຕໍ່ຢູ່ສະຫວັນ ໜ້ອຍໜຶ່ງກໍເຂົ້າໃຈໄດ້ງ່າຍຂຶ້ນ ກໍມີໂອກາດບັນລຸມັກຜົນນິບພານໄດ້. ບໍ່ຕ້ອງຢ້ານເດີ ແມ່ອອກອາລີເດີ. ອຶ່ງຫຼວງລາດ ສາທຸ. ບີ ໄຊຍະເລີດ ໂດຍ ແຊແລ້ວຂ້ານ້ອຍ ສາທຸເດີ. ແສງມະນີ ອິນຊີ ຊຽງໃໝ່ ສາທຸ. ວຽງໄຊ ສາວແປ້ງ ແບບໄຫນທີ່ເທີຮັກ ນ້ອມກາບພະອາຈານ ແຊແລ້ວເດີຂ້ານ້ອຍ ສາທຸ. ຈອນນີ ນ້ອມກາບພະອາຈານ ສາທຸ. ສຸຊາດາ ມູສິກາ ນ້ອມກາບພະອາຈານ ຟັງຈາກໂຂງເຊໂດນເດີຂ້ານ້ອຍ. ໂອ້ ຍາດຕິທຳທາງເມືອງໂຂງເຊໂດນ ອະນຸໂມທະນາບຸນນຳເດີ ຂໍໃຫ້ມີຄວາມສຸກຫຼາຍໆເດີ. ພິກຸນ ພິມທາສັກ ສາທຸ ກາບພະອາຈານແຊມ. ອຳໄພວັນ ວິໄລສອນ ສາທຸເດີ. ພອນສະຫວັນ ດາລາສະຫວັດ ເຮຍສົນ ໄວລຸ້ນເຕີບໂຕ ຈະເລີນພອນ ສາທຸ. ໜຸ່ມ ນ້ອມກາບນະມັດສະການ ສາທຸ ສາທຸ. ຢ່າລືມເນາະ ຜູ້ໃດເຂົ້າມາແລ້ວມີຄຳຖາມອັນໃດກໍຄອມເມັນມາ ແລະກໍແຊໄປເປັນທຳມະທານພ້ອມ. ນ້ອງແຕງໂມ ສາທຸ ນ້ອມກາບພະອາຈານ ຂ້ານ້ອຍຂໍຖາມແດ່ ເຂົາດ່າຜູ້ມີສິນຫຼາຍ ເຂົາຊິບໍ່ຕົກນະລົກທັງເປັນບໍ່ຂ້ານ້ອຍ? ຕົກນະລົກທັງເປັນນີ້ບໍ່ມີ ຕ້ອງຕາຍກ່ອນຈັ່ງຕົກນະລົກເນາະ. ຕົກນະລົກທັງເປັນບໍ່ມີເດີ ຕາຍແລ້ວຈັ່ງຕົກນະລົກ. ໂທດຂອງການດ່າຜູ້ມີສິນ ໂທດຫຼາຍບໍ່? ແນ່ນອນແຫຼະເນາະ. ເຈດຕະນາໃນການດ່າມີ ອະກຸສົນປະເພດໂທສະມັນກໍເກີດຂຶ້ນ. ພະພຸດທະເຈົ້າເອີ້ນວ່າ ພະລຸສະວາຈາ ວາຈາຫຍາບຄາຍ. ພະອົງບອກວ່າ ພິກຂຸທັງຫຼາຍ, ພະລຸສະວາຈາ ຄືວາຈາຫຍາບຄາຍ ອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງພະລຸສະວາຈາ ຍ່ອມເຮັດບຸກຄົນນັ້ນຜູ້ເກີດເປັນມະນຸດແລ້ວໃຫ້ໄດ້ຍິນແຕ່ຄຳເວົ້າບໍ່ດີ. ການດ່າຄົນ ດ່າຜູ້ໃດກໍຕາມຈະໄດ້ຮັບໂທດແບບນັ້ນ. ແຕ່ຫາກດ່າຜູ້ມີສິນຫຼາຍຂຶ້ນ, ອານິສົງຂອງມັນ ຄືໂທດຂອງມັນຫັ້ນນະ ກໍຈະຫຼາຍຂຶ້ນຕາມລຳດັບ. ເພິ່ນມີສິນຫຼາຍຂຶ້ນເທົ່າໃດ ບາບກໍຫຼາຍຂຶ້ນເທົ່ານັ້ນ. ເພິ່ນມີສິນຫຼາຍຂຶ້ນເທົ່າໃດ ບາບກໍຫຼາຍຂຶ້ນເທົ່ານັ້ນ. ແຮ່ງຖ້າຫາກເພິ່ນບໍ່ໄດ້ໂກດຕອບ, ບໍ່ໄດ້ໂຕ້ຕອບ, ຕົວເອງກໍແຮ່ງມີໂທດຫຼາຍຂຶ້ນຫຼາຍສ່ຳນັ້ນນະ. ໂທດຂອງມັນກໍເຂົ້າເຖິງນະລົກໄດ້ກັນແລະກັນ. ບຸນຫຼອນ ສຸລັກ ນະມັດສະການ, ຟັງຢູ່ປາກຊັນ, ສາທຸ, ອະນຸໂມທະນາບຸນນຳເດີ. ຕອມຄຳປະເສີດ ສາທຸ, ຂ້ານ້ອຍຂໍໂອກາດຖາມພະອາຈານ, ຖືສິນແປດແລ້ວ ຖ້າອອກກຳລັງກາຍຈະຜິດສິນບໍ່ຂ້ານ້ອຍ? ຖືສິນແປດອອກກຳລັງກາຍຜິດສິນບໍ່? ອາດຕະມາເວົ້າກັບຍາດໂຍມປະຈຳ, ມີຄາຖາຄາຖາໜຶ່ງເພິ່ນເວົ້າໄວ້ ໂຍ ຄະວັງ ນະ ວິຊານາຕິ ນະ ໂສ ລັກຂະຕິ ໂຄຄະນັງ ເອວັງ ສີລັງ ອະຊານັນໂຕ ກິງ ໂສ ລັກເຂຍະ ສັງວະລັງ. ຄົນທີ່ບໍ່ຮູ້ຈັກງົວ ກໍຍ່ອມຮັກສາຝູງງົວໄວ້ບໍ່ໄດ້ ສັນໃດ, ຜູ້ບໍ່ຮູ້ຈັກສິນ ກໍຍ່ອມຮັກສາສິນຂອງຕົນເອງໄວ້ບໍ່ໄດ້ ສັນນັ້ນຄືກັນ. ສະນັ້ນເຮົາຈະຮັກສາສິນແປດ ເຮົາກໍຕ້ອງມາຮູ້ວ່າສິນແປດທີ່ເຮົາຈະຮັກສາຄືອີ່ຫຍັງແດ່. ໜຶ່ງ ບໍ່ຂ້າສັດ, ສອງ ບໍ່ລັກຊັບ, ສາມ ບໍ່ເສບເມຖຸນທຳ, ສີ່ ບໍ່ເວົ້າຕົວະ, ຫ້າ ບໍ່ດື່ມນ້ຳເມົາ, ຫົກ ບໍ່ບໍລິໂພກອາຫານເວລາວິການ, ເຈັດ ບໍ່ຟ້ອນລຳຂັບຮ້ອງດີດສີຕີເປົ່າ ຊົງມາລາທັດດອກໄມ້ ທາເຄື່ອງລູບໄລ້ຂອງຫອມ, ແປດ ບໍ່ນັ່ງບໍ່ນອນທີ່ນັ່ງທີ່ນອນສູງໃຫຍ່. ນີ້ເອີ້ນວ່າສິນແປດ. ທີນີ້ສິນແປດນີ້ມີບໍ່ວ່າຂໍ້ຫ້າມອອກກຳລັງກາຍວ່າ ຂ້າພະເຈົ້າຂໍສະມາທານງົດເວັ້ນຈາກການອອກກຳລັງກາຍ? ບໍ່ມີແມ່ນບໍ່? ເມື່ອບໍ່ມີຖາມວ່າຜິດບໍ່? ກໍຕອບວ່າບໍ່ຜິດຫຍັງເນາະ. ບໍ່ຜິດຫຍັງເດີ. ມາຕໍ່ເນາະ. ແມ່ຄັນທະບູນ ເຫມສຸວັນ ກາບນະມັດສະການພະອາຈານຂ້ານ້ອຍ ສາທຸ. ຈິມมี่ ອິນທິເສນ ນະມັດສະການອາຈານ FC ຈາກອາເມລິກາເດີ. ໂອ້ ສາທຸ ສາທຸ ອະນຸໂມທະນາບຸນນຳເດີ ຂໍໃຫ້ມີຄວາມສຸກຄວາມຈະເລີນ. ວຽງຄອນ DPS ພະອາຈານ ຂ້ານ້ອຍຂໍໂອກາດຖາມວ່າ ໃນເມື່ອເຄື່ອງຂອງທານທີ່ຍໍໃສ່ຫົວເພື່ອຖວາຍແກ່ຄູບາອາຈານແລ້ວ ມີຄົນມານັ່ງຂໍທານຢູ່ຂ້າງບ່ອນໃສ່ບາດ, ໃສ່ບາດຄົບແລ້ວ ໃສ່ໃຫ້ຂໍທານຕໍ່ໄດ້ບໍ່ຂ້ານ້ອຍ? ກໍແລ້ວແຕ່ແມ່ອອກ ເພາະວ່າເປັນເຈດຕະນາລົມຂອງແມ່ອອກ. ແມ່ອອກຈະຍໍໃສ່ຫົວ ຫຼືບໍ່ຍໍໃສ່ຫົວກໍຕາມ, ແມ່ອອກຢາກໃຫ້ໃຜແດ່ ອັນນັ້ນເປັນສິດທິຂອງແມ່ອອກເນາະ. ແຕ່ຖ້າຫາກວ່າແມ່ອອກຂໍຖວາຍຂອງທັງໝົດນີ້ແກ່ສົງ, ຄັນເວົ້າແບບນີ້ໄປແລ້ວ ເຈດຕະນາກໍຢາກໃຫ້ພະສົງແລ້ວ, ອັນນີ້ກໍບໍ່ຄວນໃຫ້ຜູ້ອື່ນແລ້ວ. ນົງຄານ ຈັນທະລັງສີ ກາບນະມັດສະການ ສາທຸເດີ. ນິໂຄຣ ກາບນະມັດສະການພະອາຈານ ສາທຸ ຈະເລີນພອນ. ໂນລາ ຄຳຈຳປາ ແມ່ໂນລາເນາະ. ຂໍໂອກາດອາຈານ ມີຜູ້ໃຫ້ຖາມວ່າ ແມ່ຂາວກິນຕຳເຂົ້າປຸ້ນຕອນບ່າຍ ທາແປ້ງຂ້ານ້ອຍໄດ້ບໍ່? ແມ່ຂາວກິນຕຳເຂົ້າປຸ້ນຕອນບ່າຍ ທາເຂົ້າແປ້ງໄດ້ບໍ່? ກິນເຂົ້າປຸ້ນ ມັນກະເຮັດໃຫ້ຜິດສິນຂໍ້ຫົກ ເພາະວ່າບໍລິໂພກອາຫານເວລາວິການ. ໃນການນີ້ນັບຕັ້ງແຕ່ອະລຸນຂຶ້ນ ພໍແຕ່ຟ້າສາງຂຶ້ນມາ ຈົນຮອດ 12 ໂມງຕົງ ເອີ້ນວ່າໃນການ. ຫຼັງຈາກ 12 ໂມງຕົງໄປ 12 ໂມງປາຍເປັນຕົ້ນໄປ ເລີຍ 12 ໂມງຕົງໄປແລ້ວ ຈົນຮອດກ່ອນແຈ້ງ ເອີ້ນວ່າເວລາວິການ. ເຈົ້າຈະບໍລິໂພກສິ່ງໃດສິ່ງໜຶ່ງກໍຕາມ, ບໍ່ວ່າຈະເປັນຂະໜົມ, ນົມ, ເນີຍ, ບໍ່ວ່າຈະເປັນເຂົ້າຕອກ, ຂໍອະໄພ, ຜົນລະໝາກຮາກໄມ້, ບໍ່ວ່າຈະເປັນເຂົ້າຕົ້ມເຂົ້າໜົມ, ບໍ່ວ່າຈະເປັນໝາກໄມ້ໝາກຕອກ ຜັກ ອີ່ຫຍັງເປັນຕົ້ນທັງໝົດ ຜິດສິນຂໍ້ຫົກທັງໝົດເລີຍ. ຜິດສິນເນາະ, ແມ່ຂາວກໍຜິດສິນ. ທາເຂົ້າແປ້ງເດອາຈານໄດ້ບໍ່? ເພິ່ນກໍບອກໄວ້ແລ້ວວ່າ ມາລາ ຄັນທະ ວິເລປະນະ ທາລະນະ ມັນດະນະ ວິພູສະນັດຖານາ ຈະເວັ້ນຈາກການປະດັບຕົບແຕ່ງດ້ວຍການປະດັບຕົບແຕ່ງດ້ວຍດອກໄມ້ ດ້ວຍຂອງຫອມ ດ້ວຍເຄື່ອງລູບທາ. ເຂົ້າແປ້ງກໍເປັນເຄື່ອງລູບທານັ້ນແຫຼະເນາະ. ຫາກແມ່ຂາວໃຊ້ເຂົ້າແປ້ງນ້ຳແດງ ກໍຜິດສິນຂໍ້ທີເຈັດອີກ. ສະຫຼຸບກໍຄືຜິດສິນສອງຂໍ້, ກິນຕຳໝາກຫຸ່ງ ຕຳເຂົ້າປຸ້ນ ຕຳຫຍັງກໍຕາມແຫຼະ, ອາຫານນັ້ນແຫຼະ ເວລາວິການຄືກິນເຂົ້າແລງເນາະ, ຜິດສິນເດີ. ອັນນີ້ຜິດສິນເດີແມ່ໂນລາເດີ, ເຮັດບໍ່ໄດ້ເນາະ. ສຸວິຈັກ ປັດຖາ ສາຍທຳມະສຸກ ສາທຸ. ພາທຳສັນເທຍ ກາບຮັບຟັງຈາກໂຄລາດເຈົ້າຂ້າ ຈະເລີນພອນເດີ. ເພັດສະດາວົງ ສາທຸ ອະນຸໂມທາມິ ຂໍໃຫ້ພະອາຈານມີສຸຂະພາບແຂງແຮງເດີຂ້ານ້ອຍ ຟັງພະອາຈານທຸກມື້ ສາທຸ. ລິນທອງ ສຸວົງ ຂ ຂ້ານ້ອຍນ້ອມກາບພະອາຈານ ສາທຸ ຈະເລີນພອນ. ຈັນສຸດາ ຈັນທາມີນາວົງ ສາທຸ ກາບນະມັດສະການພະອາຈານ ແຊແລ້ວເດີ ສາທຸ. ນາງພູຜາພຸດ ນາຄະລາດ ນ້ອມກາບພະອາຈານ ສາທຸ. ຕ້ອຍ ນາມົນຕີ ນຳມົນຕີ ສາທຸ. ແອງເຈີ ກາບນະມັດສະການພະອາຈານ ສາທຸ. ອະນຸໂມທະນາບຸນນຳທຸກຄົນທຸກທ່ານເລີຍເນາະ. ມິນິ ພອນກະມົນ ກາບສາທຸຄ່ະ ສາທຸ ສາທຸ. ຕາດຳ ພູວົງສີ ສາທຸ ນ້ອມກາບພະອາຈານດ້ວຍຄວາມເຄົາລົບ. ຍາຕິທຳທາງເມືອງປາກລາຍນະ ຍາຕິທຳທາງເມືອງປາກລາຍ. ບົວພັນ ຄຳອ້ນ ນ້ອມກາບສາທຸຄ່ະທ່ານພະອາຈານ ຮັບຟັງຈາກກຸງເທບເຈົ້າຄ່ະ ຊັດເຈນດີເຈົ້າຄ່ະ ສາທຸ. ຄຳຜົງ ຫຼວງລາດ ສາທຸ ອາຈານແຂງແຮງລະບໍ່? ຈະເລີນພອນເດີ ເຈຜົງ ໂຊກທະວີເນາະ ເຈຜົງ ໂຊກທະວີ. ກະໄຄຂຶ້ນໜ້ອຍໜຶ່ງ ແຕ່ວ່າກະຮ່າງກາຍຍັງບໍ່ສົມບູນ. ອາດຕະມາທັງບໍ່ຄ່ອຍສົມບູນຢູ່ແລ້ວແຫຼະ ປົກກະຕິຂອງອາດຕະມາ ນອກຈາກເວລາໄປຍ່າງຈາລິກທຸດົງ ຕອນນັ້ນກະໄດ້ໃຊ້ກຳລັງເຕັມທີ່ ກະອາດຈະມີເຫື່ອມີແຮງຫຼາຍແດ່. ອະນຸໂມທະນາບຸນນຳແມ່ອອກຜົງເດີ ຖາມຂ່າວ ຖາມຂ່າວ ສາທຸນຳເດີ ຂໍໃຫ້ມີຄວາມສຸກຄວາມຈະເລີນ. ນິໂຄ ລໍໄຊປັນຍາ ຂໍໂອກາດຖາມອາຈານ ຂອງເລື່ອງສິນຂໍ້ 3 ຖ້າເຮົາມີແຟນຍັງບໍ່ໄດ້ໝັ້ນໝາຍ ພໍ່ແມ່ທັງສອງຍັງບໍ່ຮູ້ວ່າເຮົາເປັນແຟນກັນ ແຕ່ເຮົາມີການລ່ວງເກີນກັນໂດຍສົມຍອມເຊິ່ງກັນ ແບບນີ້ທາງຜູ້ຊາຍຈະຜິດສິນຂໍ້ນີ້ບໍ່? ແລະ ຖ້າກໍລະນີທາງພໍ່ແມ່ທັງສອງຝ່າຍ ຝ່າຍໃດຝ່າຍໜຶ່ງຮູ້ວ່າເຮົາເປັນແຟນກັນ ແຕ່ຍັງບໍ່ໄດ້ໝັ້ນໝາຍກັນ ມີການລ່ວງເກີນກັນສົມຍອມແບບນີ້ ເຮົາຍັງຈະຜິດສິນບໍ່? ເພາະສັງຄົມທຸກມື້ນີ້ ໄວລຸ້ນບໍ່ຮູ້ເລື່ອງນີ້ມີກໍຫຼາຍ. ຂໍໂອກາດໃຫ້ພະອາຈານຊີ້ແຈງຕອບ ເພື່ອຈະໄດ້ເປັນຄວາມຮູ້ ແລະ ນຳເອົາໄປບອກໝູ່ເພື່ອນນຳຂ້ານ້ອຍ ສາທຸ. ການຜິດສິນຂໍ້ກາເມເນາະ ແບ່ງອອກເປັນສອງປະເພດເດີ ໜຶ່ງ ຜູ້ຍິງ ສອງ ຜູ້ຊາຍ. ເວົ້າສະເພາະຜູ້ຍິງກ່ອນ. ຜູ້ຍິງຈະຜິດສິນຂໍ້ກາເມ ຜູ້ຍິງຕ້ອງມີຜົວ ຫຼື ມີຄູ່ໝັ້ນແລ້ວ. ເຖິງຈະບໍ່ໄດ້ແຕ່ງງານກໍຕາມ, ຍ່ອມຕົກລົງປົງໃຈກັນວ່າຈະເປັນສາມີພັນລະຍາກັນແລ້ວ. ຜູ້ຍິງຊື່ວ່າມີສາມີແລ້ວ. ເມື່ອມີສາມີແລ້ວໄປຮ່ວມຫຼັບນອນກັບຊາຍອື່ນ, ຜູ້ຍິງຊື່ວ່າຜິດສິນຂໍ້ກາເມ. ມີຄູ່ໝັ້ນແລ້ວ, ມີເຈົ້າຂອງແລ້ວເນາະ, ໄປຮ່ວມຫຼັບນອນກັບຊາຍອື່ນ, ອັນນີ້ຜິດສິນຂໍ້ກາເມຂອງຜູ້ຍິງນະ. ຜູ້ອື່ນນັ້ນຈະເປັນຄົນທີ່ມີລູກ ມີເມຍ ຫຼື ບໍ່ມີກໍຕາມ, ຜິດສິນທັງໝົດເລີຍ. ຕົງກັນຂ້າມມານີ້ສຳລັບຜູ້ຊາຍ, ຜູ້ຊາຍນີ້ນະ ຜູ້ຍິງ 20 ປະເພດນະ ທີ່ເປັນເມຍຂອງຄົນອື່ນ, ໂດຍທີ່ສຸດເມຍຂອງຄົນອື່ນທີ່ເຂົາຕົກລົງປົງໃຈຢູ່ກິນນຳກັນແລ້ວ, ຍັງບໍ່ມີການແຕ່ງການແຕ່ງງານເລີຍ, ແຕ່ວ່າເຂົາສົມຍອມເປັນສາມີພັນລະຍາກັນແລ້ວ. ຫາກຜູ້ຊາຍໄປລ່ວງລະເມີດ, ຜູ້ຊາຍຈະຜິດສິນຂໍ້ກາເມ. ບໍ່ວ່າຈະເປັນລູກເຂົາ, ຫຼານເຂົາກໍຕາມ, ທີ່ຍັງບໍ່ມີການສູ່ຂໍໂດຍປະການທັງປວງ, ເຖິງຈະສົມຍອມຢູ່ນຳກັນ, ຜູ້ຊາຍກໍຜິດສິນຂໍ້ກາເມຢູ່ດີ. ສົມມຸດວ່າມີຄົນຜູ້ໜຶ່ງຄາລົມດີໆ, ໜ້າຕາກໍດີ, ໄປລົມຜູ້ສາວ, ຜູ້ສາວກໍສົມຍອມຮ່ວມຫຼັບນອນນຳ, ແຕ່ວ່າຜູ້ຊາຍຜິດສິນຂໍ້ກາເມຄືເກົ່າ, ເພາະວ່າບໍ່ມີການສູ່ຂໍນຳພໍ່ແມ່ເຂົາ ຫຼື ຜູ້ປົກຄອງເຂົາຢ່າງດີ. ແຕ່ຖ້າຫາກວ່າມີການຄົບກັນ, ຢູ່ຮ່ວມກັນ, ແຕ່ມີການໄປບອກພໍ່ແມ່ຂອງຝ່າຍຍິງ, ຜູ້ປົກຄອງຂອງຝ່າຍຍິງແລ້ວວ່າ ເຮົາຈະຢູ່ນຳກັນ, ສ່ວນການແຕ່ງການແຕ່ງງານອາດຈະຈັດໃນພາຍຫຼັງກໍຕາມແຫຼະ, ແຕ່ມີການເວົ້າວ່າ ມີການໂອ້ລົມໃຫ້ຝ່າຍຍິງ, ພໍ່ແມ່ຜູ້ປົກຄອງຝ່າຍຍິງໄດ້ຮັບຮູ້ນຳແລ້ວ, ເຫັນດີນຳແລ້ວ, ຫຼັງຈາກນັ້ນໄປບໍ່ຜິດສິນເນາະ. ສະຫຼຸບງ່າຍໆແບບນີ້ວ່າ ຂໍແຄ່ຜູ້ຍິງຜູ້ນັ້ນມີຜູ້ຄອບຄອງຫວງແຫນ, ຈະເປັນພໍ່ເປັນແມ່ ອ້າຍເອື້ອຍນ້ອງກໍຕາມ, ຈະເປັນສາມີຂອງເຂົາກໍຕາມ, ຍັງປົກຄອງດູແລຢູ່, ຜູ້ຊາຍບໍ່ໄດ້ສູ່ຂໍໄປລ່ວງລະເມີດ, ຜູ້ຊາຍຈະຜິດສິນ ເຈົ້າຈະເປັນຜູ້ບ່າວກໍຕາມ ເຈົ້າຈະມີເມຍແລ້ວກໍຕາມ ເຈົ້າຜິດສິນແນ່ນອນ. ສ່ວນຜູ້ຍິງບາດນີ້ ນອນຮ່ວມຫຼັບນອນກັບໃຜກໍບໍ່ຜິດ ຫາກຕົນຍັງບໍ່ມີຄູ່ໝັ້ນ ຕົນຍັງບໍ່ມີສາມີ. ແຕ່ຖ້າຫາກຕົນໄດ້ຕົກລົງເປັນພັນລະຍາຂອງຄົນອື່ນແລ້ວ ໂດຍປະການໃດປະການໜຶ່ງ ໂດຍການສູ່ຂໍກໍຕາມ ແລະ ດ້ວຍການໂອ້ລົມກັນວ່າ ເຮົາເປັນສາມີພັນລະຍາກັນເທາະ ຕົກລົງປົງໃຈກັນແລ້ວ ແລ້ວເຈົ້າຍັງໄປຫຼັບນອນກັບຄົນອື່ນຢູ່ ອັນນີ້ຜິດສິນ. ແຕ່ຫາກເຈົ້າຍັງບໍ່ມີການໝັ້ນໝາຍ ບໍ່ທັນມີການແຕ່ງງານກັບຜູ້ໃດເລີຍ ບໍ່ມີການຕົກລົງເປັນພັນລະຍາຂອງໃຜເລີຍ, ເຈົ້າຈະໄປນອນກັບຄົນມີລູກມີເມຍກໍບໍ່ຜິດສິນ, ໄປນອນກັບຄົນທີ່ເປັນຜູ້ບ່າວຜູ້ແພ້ວ ເຈົ້າກໍບໍ່ຜິດສິນ. ອັນນີ້ສະເພາະຜູ້ຍິງເນາະ, ອັນນີ້ຕອບໃຫ້ແບບນີ້ເດີ້. ແຕ່ວ່າກໍລະວັງເນາະ, ເວລາທີ່ເຮົາໄປຢູ່ກັບຄົນທີ່ເຂົາເຈົ້າມີລູກມີເມຍແລ້ວ ກໍຈະເຮັດໃຫ້ຄອບຄົວເຂົາແຕກແຍກໄດ້, ອັນນີ້ກໍບໍ່ຄວນນັ້ນແຫຼະ, ເຖິງບໍ່ຜິດສິນກໍບໍ່ຄວນເນາະ. ຢູ່ໄທຊັດເຈນດີຄ່ະ ສາທຸ ຈະເລີນພອນເດີ້. ແມ່ຕິ່ງ ປ່ຽມມາໄລ ກາບນະມັດສະການ ແຊເປັນທຳມະທານແລ້ວເດີ້ ສາທຸ. ຄຳເກົ້າ ຈັນທະວົງ ສາທຸ. ປະສິດ ຍິ່ງສະກຸນ ສາທຸ. ຂ້ານ້ອຍຟັງພະອາຈານຢູ່ ຂໍອະນຸໂມທະນາບຸນນຳ. ເກສອນສັນ ສັງສິນໄຊ ນະມັດສະການ ນ້ອມຮັບຟັງທຳຈາກພະອາຈານ ໄດ້ແຊເປັນທຳມະທານແລ້ວ ສາທຸ. ບົວທອງ ສຸວັນນະກຸມມານ ສາທຸ ແຊເປັນທຳມະທານແລ້ວເດີ້ ຂ້ານ້ອຍຂໍໃຫ້ອາຈານມີສຸຂະພາບດີ. ອະນຸໂມທະນາບຸນນຳໝົດສູ່ຜູ້ສູ່ຄົນເລີຍ. ເພັງ ດອນເດດ ສາທຸ. ເງິນ ວົງໄຊ ນ້ອມກາບນະມັດສະການພະອາຈານ, ຂໍໂອກາດຖາມແດ່, ພໍ່ຂ້ານ້ອຍເພິ່ນເສຍຊີວິດວັນທີ 4 ເດືອນ 8 ຜ່ານມານີ້, ເພິ່ນໄດ້ຟັງທຳ 5 ນາທີ, ປະມານ 5 ນາທີ, ແລ້ວໝົດລົມຫາຍໃຈ. ຈາກນັ້ນເພິ່ນໄດ້ຟັງໄປຕໍ່ອີກ 39 ນາທີ ແບບມິດໆເລີຍ. ແລ້ວພໍເປັນເຫດໃຫ້ໄປທີ່ສະຫງົບໄດ້ບໍ່ ຂ້ານ້ອຍ? ສາທຸ. ກໍມີໂອກາດເປັນໄປໄດ້ເນາະ, ຈະຟັງຈັກນາທີກໍຕາມ, ຫາກໄດ້ຟັງແລ້ວໃຈເຫຼື້ອມໃສໃນທຳມະ ຫຼືວ່າເຂົ້າອົກເຂົ້າໃຈໃນທຳມະ, ໃຈເປັນກຸສົນ, ໃຈຜ່ອງໃສ, ຕາຍໄປແລ້ວກໍໄປສູ່ສະຫວັນໄດ້. ພະພຸດທະເຈົ້າຕັດວ່າ ຈິດເຕ ສັງກິລິດເຖ ທຸກຄະຕິ ປາຕິກັງຂາ, ເມື່ອໃຈເສົ້າໝອງ ທຸກຄະຕິເປັນອັນຫວັງໄດ້. ຈິດເຕ ອະສັງກິລິດເຖ ສຸຄະຕິ ປາຕິກັງຂາ, ແຕ່ເມື່ອໃຈມັນສະອາດບໍລິສຸດ ບໍ່ເສົ້າໝອງ ສຸຄະຕິກໍເປັນອັນຫວັງໄດ້ຄືກັນ. ຫາກວ່າຕອນເພິ່ນຟັງທຳຫັ້ນນະ ໃຈເພິ່ນນີ້ເນາະ ສະອາດບໍລິສຸດ, ບໍ່ໂລບ ບໍ່ໂກດ ບໍ່ຫຼົງ ບໍ່ຂຸ່ນ ບໍ່ມົວຫຍັງ, ກໍແນ່ນອນແຫຼະ ເພິ່ນກໍໄປສະຫວັນໄດ້. ກໍຕອບໃຫ້ແບບນີ້ເດີ້. ໂອ້ນ້ອຍ ສາທຸ ສາທຸຄັບ ຈະເລີນພອນ ສາທຸ. ທ້າວນາ ຂັນອາສາ ພະອາຈານ ຂ້ານ້ອຍຂໍຖາມແດ່ ຍາດເອົາທີ່ດິນວັດ ຈະໄດ້ຜົນກຳຫຍັງແດ່ຂ້ານ້ອຍ? ໄປຍາດທີ່ດິນວັດບໍ່? ເພິ່ນຖາມວ່າ ຖ້າຫາກວ່າຄົນໄປຍາດເອົາດິນເອົາດອນຂອງວັດ ຈະມີຜົນຫຍັງບໍ່? ກໍແນ່ນອນແຫຼະ ໄປຍາດດິນດອນຕອນຫຍ້າຂອງຜູ້ອື່ນ ຈະເປັນຂອງວັດ ຫຼື ຂອງຜູ້ອື່ນກໍຕາມ ມັນເປັນບາບອະກຸສົນຢູ່ແລ້ວ. ເວລາມັນສົ່ງຜົນກໍເປັນທຸກແຫຼະ ມັນເປັນອະທິນນາທານເນາະ. ອັນນີ້ແຮ່ງຂອງສົງຊ້ຳ ແຮ່ງຂອງສົງຊ້ຳ ຂອງດິນວັດນີ້ນະ ເຈົ້າໄປຍາດໄປແຍ່ງເອົາກະແນ່ນອນ ກະເປັນໜີ້ສົງ ກະຕຽມໄປນະລົກເນາະ ຫຼືໄປເກີດເປັນເປດ ແນ່ນອນເລີຍ. ຈັ່ງຊັ້ນເດີ້ ຕ້ອງລະວັງເດ້ເນາະ ກ່ຽວກັບຂອງວັດຂອງວານີ້ໃຫ້ລະວັງແດ່ໜ້ອຍໜຶ່ງ. ກີ້ ສົນສະລຸກ ອັນອາດຕະມາອ່ານຜິດກໍຕ້ອງຂໍອະໄພເດີ້. ພະອາຈານ ຂ້ານ້ອຍຂໍຖາມດ້ວຍຄວາມບໍ່ຮູ້ ເວລາໄຖ່ຊີວິດປ່ອຍປາແລ້ວ ສາເຫດຫຍັງຈຶ່ງກິນປາອີກບໍ່ໄດ້ ຫຼືຕ້ອງງົດປີໜຶ່ງ? ອັນນີ້ກໍເປັນພຽງຄວາມເຊື່ອຂອງຄົນບາງຄົນຊື່ໆດອກ ບໍ່ໄດ້ມີມູນຄວາມຈິງອີ່ຫຍັງເນາະ ບໍ່ໄດ້ມີມູນຄວາມຈິງອີ່ຫຍັງ. ເຈົ້າຈະປ່ອຍປາ ປ່ອຍເຕົ່າ ປ່ອຍນົກ ປ່ອຍໜູອີ່ຫຍັງກໍຕາມແຕ່ແຫຼະ ຊີ້ນຂອງມັນເຈົ້າກໍຍັງກິນໄດ້ປົກກະຕິ ບໍ່ມີການຫ້າມວ່າຕ້ອງງົດປີໜຶ່ງ ຫຼືຕ້ອງບໍ່ບໍລິໂພກເລີຍ ບໍ່ແມ່ນ. ອັນນີ້ເປັນພຽງຄົນບາງຄົນເວົ້າຂຶ້ນມາ ອັບປະໂລກຂຶ້ນມາຊື່ໆ ມັນບໍ່ໄດ້ມີມູນຄວາມຈິງ. ການໃຫ້ຊີວິດຂອງສັດທັງຫຼາຍເປັນທານ ເອີ້ນວ່າເປັນບຸນບາລະມີແລ້ວ. ແຕ່ການທີ່ເຮົາໄປກິນຊີ້ນຂອງມັນບໍ່ໄດ້ຜິດອີ່ຫຍັງ, ນອກຈາກເຮົາໄປຂ້າມາກິນ ຫຼືໄປສັ່ງໃຫ້ຄົນອື່ນຂ້າມາກິນ, ອັນນັ້ນຈັ່ງຄ່ອຍເປັນບາບ. ແຕ່ຖ້າຫາກເຮົາໄປຊື້ຕາມຕະຫຼາດຮ້ານຄ້າມາກິນມາບໍລິໂພກ, ອັນນີ້ມັນກໍບໍ່ໄດ້ຜິດສິນ ບໍ່ໄດ້ຜິດທຳອີ່ຫຍັງເນາະ. ອັນຊັ້ນເດີ ທີ່ບອກວ່າປ່ອຍປາແລ້ວບໍ່ໃຫ້ກິນປາປີໜຶ່ງ ຫຼືບໍ່ໃຫ້ກິນປາໄປຕະຫຼອດ ເປັນຄວາມເຊື່ອທີ່ຜິດ ເປັນຄວາມເຊື່ອທີ່ບໍ່ຖືກຕ້ອງເນາະ. ແມ່ນ້ຳຝົນ ຄຳວິໄລ, ຂ້ານ້ອຍຂໍໂອກາດພະອາຈານ, ມີພະອົງໜຶ່ງເພິ່ນບອກວ່າ ເວລາເຮົາທຳບຸນ ບໍ່ວ່າເຮັດບຸນຫຍັງກໍຢ່າໃຫ້ໃຊ້ເງິນຫຼາຍໆ ຈຶ່ງໄດ້ບຸນຫຼາຍ. ພະເພິ່ນຊິມີອາບັດບໍ່ ຂ້ານ້ອຍເວົ້າແບບນັ້ນ? ອາບັດຫຼືບໍ່ອາບັດກະໄປເບິ່ງວ່າເພິ່ນເວົ້າແບບໃດແທ້ໆກ່ອນຕອນນັ້ນຫັ້ນນະ. ຫາກເຈດຕະນາເພິ່ນຢາກໃຫ້ຖວາຍເງິນແກ່ເພິ່ນ, ອັນນັ້ນກໍເປັນເຈດຕະນາທີ່ບໍ່ດີເນາະ. ພະພຸດທະເຈົ້າເອີ້ນວ່າຊັກຊວນໃນສິ່ງທີ່ບໍ່ສົມຄວນ, ເປັນການຊັກຊວນໃນສິ່ງທີ່ບໍ່ສົມຄວນໄດ໋. ແຕ່ຖ້າຫາກບອກວ່າຍາດໂຍມຜູ້ໃດກໍຕາມ ມີຂອງທານຫຼາຍ ໄດ້ໃຫ້ທານຫຼາຍ ຜູ້ນັ້ນກໍໄດ້ບຸນຫຼາຍ, ອັນນີ້ກໍບໍ່ຜິດແຫຼະເນາະ. ແຕ່ຄັນຊັກຊວນຄົນອື່ນໃຫ້ເອົາເງິນມາຖວາຍໂຕເອງ, ໃຫ້ເອົາເງິນໄປຖວາຍພະອົງອື່ນ, ອັນນີ້ເປັນການຊັກຊວນທີ່ບໍ່ສົມຄວນ, ຜິດສິນນຳເດີ, ເປັນອາບັດນຳເນາະ. ພູຈອງ ໂນນເຜິ້ງ ນ້ອມກາບນະມັດສະການຄັບພະອາຈານ ສາທຸ ຂ້ານ້ອຍ ຈະເລີນພອນ. ໝູນ້ອຍປາກຣິມ ນ້ອມກາບນະມັດສະການພະອາຈານເຈົ້າຄ່ະ ສາທຸ ສາທຸ. ພູຈອງ ໂນນເຜິ້ງ ມື້ວານຂ້ານ້ອຍໄດ້ຟັງນິດດຽວ ເຂົ້າບໍ່ທັນ. ອໍ ສາທຸເດີ. ສົມແສງ ນ້ອມກາບອາຈານ, ຂ້ານ້ອຍຂໍໃຫ້ພະອາຈານອະທິບາຍຄຳນີ້ໃຫ້ຂ້ານ້ອຍຟັງ. ທຸກຂາ ທຸກຂັງ ສຸປະຕິດຖິຕັງ ສຳປະຕິດສາມິ. ທຸກຂາ ທຸກຂັງ ສຳປະຕິດຖິຕັງ ສຸປະຕິດຖິຕັງ ສຳປະຕິດສາມິ. ໂອ້ ຈັກແປແນວໃດເດນີ້ ພາສາແບບນີ້ເນາະ. ອັນນີ້ນີ້ແປບໍ່ໄດ້ ອັນນີ້ນະ, ແຕ່ກໍພໍແປເອົາຄວາມໄດ້ວ່າ ຄວາມທຸກນີ້ນະ ມັນຕັ້ງຢູ່ແບບໃດກະ ຂ້າພະເຈົ້າກໍຍອມຮັບເອົາມັນ. ແປເອົາຄວາມເດີ, ຍອມຮັບຄວາມທຸກຕາມຄວາມເປັນຈິງ ວ່າທຸກນີ້ມັນກໍມີສະພາບຂອງມັນແບບນີ້ແຫຼະ, ມັນຕັ້ງຢູ່ແບບນີ້ແຫຼະ, ມັນຕັ້ງຢູ່ຂອງມັນແບບນີ້. ຄັນເຮົາຍອມຮັບມັນວ່າມັນເປັນທຸກ ເປັນປົກກະຕິແບບນີ້, ປັນຍາມັນກໍເກີດຂຶ້ນ. ປັນຍາມັນເກີດຂຶ້ນແບບນີ້ນະ, ອະກຸສົນມັນກໍບໍ່ສາມາດເກີດຂຶ້ນໄດ້, ໃຈມັນກໍເປັນບຸນເນາະ. ມະນີແສງ ຫອມສົມບັດ ກາບສາທຸອາຈານ, ຟັງຈາກອັດຕະປື, ສາທຸເດີ. ມະນີວັນ ເມກຊະພອນ ຍາດຕິທຳທາງພາກຫຼາຍເນາະ. ແມ່ວຽງ ອຸດສາ ຂໍອະນຸໂມທະນາບຸນນຳອາຈານທີ່ໃຫ້ທຳມະເປັນທານ. ແມ່ວຽງໄປໂຮງໝໍກັບແລ້ວບໍ່ນີ້ເນາະ. ກິນນາລີ ສໍຊະນະວົງສາ ຂ້ານ້ອຍຂໍໂອກາດຖາມ ທີ່ເປັນກະແສທີ່ຂອນແກ່ນປະເທດໄທ ທີ່ແມ່ປ້າລາວທວງເອົາດິນວັດຄືນ ແຕ່ສະໄໝພໍ່ລາວມອບໃຫ້ວັດ ລາວຊິບໍ່ເປັນບາບບໍ່ ພະອາຈານ ແລະ ລາວຊິຕົກນະລົກກີ່ພົບກີ່ຊາດ ອາຈານ ສາທຸ ຫຼືແນວໃດຂ້ານ້ອຍ? ໂອ້ ອັນນີ້ຕອບວ່າບໍ່ຮູ້ເດີ ບໍ່ຮູ້ວ່າລາວຊິຕົກນະລົກຈັກກີ່ຊາດ. ຮູ້ແຕ່ວ່າຖ້າຫາກວ່າພໍ່ເຮົາໃຫ້ໄປແລ້ວ ໃຫ້ວັດໃຫ້ວາເປັນຂອງສົງໄປແລ້ວ ຖືວ່າເປັນຂອງຜູ້ອື່ນໄປແລ້ວ ຫາກເຮົາໄປທວງເອົາຄືນ ໄປປະທ້ວງເອົາຄືນນີ້ນະ ມັນກະເປັນສິ່ງທີ່ບໍ່ສົມຄວນເນາະ ເປັນສິ່ງທີ່ບໍ່ສົມຄວນ. ເພາະວ່າດິນດອນຕອນນັ້ນບໍ່ແມ່ນຂອງລາວ ເປັນຂອງພໍ່ລາວ. ພໍ່ລາວໄດ້ໃຫ້ວັດໄປແລ້ວ ກໍເປັນຂອງສົງໄປຮຽບຮ້ອຍ. ຄັນລາວໄປຟ້ອງເອົາຄືນ ໂດຍຄວາມທີ່ຕ້ອງການເອົາຊັບຂອງສົງໄປ, ອັນນີ້ກໍບໍ່ຕ້ອງນັບດອກວ່າມັນນະລົກຈັກຊາດຫັ້ນນະ, ມັນນັບບໍ່ໄດ້ດອກເນາະ. ຂອງສົງມັນມີມູນຄ່າຫຼາຍເດ້, ໂດຍສະເພາະເລື່ອງດິນດອນຕອນຫຍ້ານີ້ນະ. ຄັນຜູ້ໃດໄດ້ໃຫ້ທານດິນດອນຕອນຫຍ້າ ກໍໄດ້ອານິສົງຫຼາຍ. ຜູ້ໃດກໍຕາມໄປຕູ້ເອົາ ໄປຟ້ອງເອົາຂອງສົງ ກໍຕຽມໂຕ ຕຽມໂຕຮັບເນາະ. ເກສອນສະຫວັນ ສັງສິນໄຊ ນະມັດສະການພະອາຈານ, ໂຍມມີຂໍ້ອັດຂໍ້ທຳຖາມພະອາຈານເຈົ້າຄ່ະ. ຖ້າເຮົາຕ້ອງການຂໍຂະມາສາມີ ເຮົາຈະຕ້ອງທຳຢ່າງໃດໃຫ້ຖືກຕ້ອງໃນຄວາມໝາຍເຮືອນສາມນ້ຳສີ່ເຈົ້າຄ່ະ? ໄມ່ໄດ້ທຳຜິດຕໍ່ສາມີ ແຕ່ຢາກຂໍຂະມາສາມີເພື່ອຄວາມຮົ່ມເຢັນເຈົ້າຄ່ະ. ທຳຍັງໄງກໍໄດ້ໂຍມ, ໄມ່ຜິດອະໄລ, ທຳເລີຍເນາະ. ຂ້າພະເຈົ້າໄດ້ລ່ວງເກີນຕໍ່ທ່ານໂດຍປະການໃດທີ່ຜ່ານມາ ຮູ້ຕົວຫຼືໄມ່ຮູ້ຕົວກໍຕາມ ກໍຈົ່ງອົດໂທດໃຫ້ດ້ວຍນະ. ທຳຍັງໄງກໍໄດ້ນະໂຍມ, ມັນໄມ່ຜິດອະໄລນະ, ເປັນສິ່ງທີ່ດີດ້ວຍຊ້ຳເນາະ. ທຳຍັງໄງກໍໄດ້ເນາະ, ທຳຍັງໄງກໍໄດ້. ບົວບານ ກາບນະມັດສະການພະອາຈານ, ອາພາດຂອງພະອາຈານດີຂຶ້ນແລ້ວບໍ່? ກໍດີຂຶ້ນແລ້ວເນາະ. ມອງລີອາຊາງ ສາທຸ, ຂໍອະນຸໂມທະນາບຸນນຳອາຈານເດີ, ສາທຸ. ທຳມະຈັກ ຄຳມຸງຄຸນ ພະອາຈານ ຂ້ານ້ອຍຂໍຖາມແດ່ ຄົນວິປະລາດເມື່ອຈາກໂລກໄປແລ້ວ ມີໂອກາດໄດ້ໄປສູ່ສຸຄະຕິໂລກສະຫວັນບໍ່? ຄຳວ່າວິປະລາດນີ້ໝາຍເຖິງຄົນບ້າແມ່ນບໍ່? ຄຳວ່າວິປະລາດນີ້ຄົງຈະໝາຍເຖິງຄົນບ້າເນາະ. ຈະເປັນຄົນບ້າ ຈະເປັນຄົນດີກໍຕາມ, ຫາກໃຈເປັນກຸສົນຕອນໃກ້ຕາຍ ກໍໄປສູ່ສຸຄະຕິໂລກສະຫວັນໄດ້. ຫາກໃຈບໍ່ດີຕອນໃກ້ຕາຍ ກໍໄປນະລົກໄດ້ທັງໝົດເນາະ. ອາດຕະມາເວົ້າໃນສ່ວນເບື້ອງຕົ້ນແມ່ນບໍ່? ພະພຸດທະເຈົ້າຕັດໄວ້ ເມື່ອໃຈເສົ້າໝອງແລ້ວ ທຸກຄະຕິເປັນອັນຫວັງໄດ້, ແຕ່ເມື່ອຈິດໃຈມັນບໍ່ເສົ້າໝອງ ສຸຄະຕິກໍເປັນອັນຫວັງໄດ້. ຄຳວ່າໃຈເສົ້າໝອງ ຫຼື ບໍ່ເສົ້າໝອງນີ້ ໝາຍເຖິງຕອນໃກ້ຕາຍ. ຈິດຕອນໃກ້ຕາຍຫາກມັນເສົ້າໝອງກໍໄປອະບາຍ, ຫາກຈິດຕອນໃກ້ຕາຍນະ ມັນສະອາດບໍລິສຸດກໍໄປສູ່ສຸຄະຕິໂລກສະຫວັນໄດ້. ບໍ່ວ່າເຈົ້າຈະເປັນຜູ້ໃດກໍຕາມ, ເປັນມະນຸດ, ເປັນເທວະດາ, ເປັນສັດເດຍລະສານກໍຕາມ, ຄັນໃຈສະອາດບໍລິສຸດໄປສະຫວັນໄດ້ເນາະ. ກໍຕ້ອງໄປເບິ່ງວ່າຄົນວິປະລາດ ຄືຄົນບ້ານະ ຕອນທີ່ໃກ້ຕາຍໃຈເຂົາດີບໍ່? ບໍ່ແມ່ນວ່າເປັນຄົນບ້າແລ້ວຊິໃຈບໍ່ເປັນບຸນເລີຍ, ບໍ່ແມ່ນເດ້. ເຖິງຈະເປັນຄົນບ້າ ແຕ່ໃຈກໍເປັນບຸນໄດ້. ບ້າຫຼາຍຄົນຍັງໄປປັດກວາດວັດວາອາຮາມແມ່ນບໍ່? ບ້າຫຼາຍຄົນຍັງລ້າງຖ້ວຍຊ່ວຍຖູ. ໄອ້ຄວາມເປັນບ້າຂອງເຂົາ ມັນບໍ່ໄດ້ຈຳກັດວ່າໃຈເຂົາຈະບໍ່ເປັນບຸນ, ບໍ່ແມ່ນຈັ່ງຊັ້ນເນາະ. ໃຫ້ພວກເຮົາເຂົ້າໃຈນຳກັນແບບນີ້ເດີ. ປານນີ້ ໝານປານນີ້ ໂອ້ ບໍ່ເຫັນແມ່ອອກປານດົນແລ້ວເດນີ້. ໄຊຍະວົງ ໂດຍນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ ຄວາມໂລບ ຄວາມໂກດ ຄວາມຫຼົງ ແມ່ນຮາກເຫງົ້າຂອງອະກຸສົນບໍ່ຂ້ານ້ອຍ? ພະພຸດທະເຈົ້າຈະເອີ້ນວ່າມູນຮາກຂອງບາບອະກຸສົນ. ບາບອະກຸສົນທັງໝົດນີ້ນະ ມີມູນຮາກຢູ່ສາມຢ່າງນີ້. ມູນຮາກທີແລກກໍຄືໂລພະມູນ, ທີສອງກໍໂທສະມູນ, ທີສາມກໍໂມຫະມູນເນາະ. ເຫັນຜິດກໍມີໂລພະເປັນມູນຮາກ, ຖືເນື້ອຖືໂຕກໍມີໂລພະເປັນມູນຮາກ. ນີ້ ມີມານະຖືໂຕ ແຂ່ງໄດ້ແຂ່ງດີເປັນຕົ້ນນີ້ນະ. ຂ້ອຍດີກວ່າເຂົາ, ເຂົາດີກວ່າຂ້ອຍ, ຂ້ອຍສະເໝີເຂົາ. ອັນນີ້ມີໂລພະເປັນມູນໝົດ. ພວກກາເມສຸມິດສາຈານ ພວກນີ້ນີ້ນະ ລ້ວນແລ້ວແຕ່ມີໂລພະເປັນມູນໝົດເລີຍ. ໂທສະກໍເປັນມູນຂອງບາບອະກຸສົນຫຼາຍຢ່າງ, ບໍ່ວ່າຈະເປັນອິດສາ, ຂີ້ຖີ່, ຄ ວາມລຳຄານໃຈ, ຄວາມຫງຸດຫງິດຕ່າງໆ, ພະຍາບາດວິຕົກ, ວິຫິງສາວິຕົກ ພວກນີ້ ມີໂທສະເປັນມູນທັງໝົດເລີຍເນາະ. ສ່ວນໂມຫະມູນກໍຄື ຄວາມລັງເລສົງໄສ, ຄວາມຟຸ້ງຊ່ານ, ພວກນີ້ນີ້ມີໂມຫະເປັນມູນ. ອັນນີ້ເວົ້າໂດຍຫຍໍ້, ຄັນເວົ້າໂດຍພິດສະດານນີ້ຫຼາຍເລີຍ. ບາບອະກຸສົນທັງໝົດ ແບບໃດແບບໜຶ່ງກໍຕາມ ມີສາມຢ່າງນີ້ເປັນຮາກເຫງົ້າຂອງມັນແນ່ນອນເລີຍເນາະ. ໂລພະ ໂລບ, ໂທສະ ໂກດ, ໂມຫະ ຫຼົງ ນີ້ແຫຼະເປັນມູນຂອງອະກຸສົນທັງໝົດເລີຍ. ທ້າວເພັດ ສີບຸນເຮືອງ ຂໍກາບນະມັດສະການ. ຂ້ານ້ອຍບໍ່ເຂົ້າໃຈວ່າພະສົງເຂົ້າຕາລາງເຮືອນບໍ່ໄດ້ ແຕ່ມີຄົນຕາຍຄືເຂົ້າໄດ້ ຂ້ານ້ອຍ. ຄວາມຈິງແລ້ວບໍ່ມີຂໍ້ຫ້າມເດີ້ ພະສົງອົງຄະເຈົ້ານີ້ນະ ບໍ່ໄດ້ມີຂໍ້ຫ້າມເນາະ ບໍ່ໄດ້ມີຂໍ້ຫ້າມໄວ້ວ່າ ເຂົ້າກອງລາງເຮືອນບໍ່ໄດ້ ບໍ່ມີ. ຟັງທັນບໍ່? ເຂົ້າໃຕ້ຕາລາງເຮືອນເວລາໃດກໍເຂົ້າໄດ້ໝົດນັ້ນແຫຼະ ບໍ່ໄດ້ມີຂໍ້ຫ້າມດອກ. ສົມມຸດເຮືອນສອງຊັ້ນແມ່ນບໍ່ລະ? ຍາດໂຍມເຂົາກໍນິມົນເຂົ້າໄປຕາລາງເຮືອນເຂົາ ກໍເຂົ້າໄດ້ໝົດນັ້ນແຫຼະ. ໄປໂຮງແຮມເດ້ຊັ້ນນະ ມັນຈັກຊັ້ນໂຮງແຮມຫັ້ນນະ ກໍຍ່າງກາຍໄດ້ສະບາຍ ກໍບໍ່ເຫັນເປັນຫຍັງເນາະ. ເຮົາເຂົ້າໃຈຜິດຊື່ໆ ປັດຈຸບັນນີ້ ເຮົາເຂົ້າໃຈຜິດວ່າພະສົງອົງຄະເຈົ້າບໍ່ສາມາດລອດຕາລາງເຮືອນໄດ້ ເຊິ່ງເປັນຄວາມເຂົ້າໃຈຜິດ. ຖາມວ່າສະໄໝກ່ອນນີ້ມີບໍ່ລະ? ພວກຮຽນເວດມົນກົນຄາຖາ ພວກມົນພາມົນຜີເຂົາເຈົ້າຫັ້ນ ກໍອາດຈະມີອັນນັ້ນນະ ອາດຈະມີ ແຕ່ສຳລັບພຸດທະສາສະໜາແທ້ໆບໍ່ມີເນາະ. ທ່ານຕະວັນ ສິລິມົງຄົນ ສາທຸ ນ້ອມນະມັດສະການພະອາຈານ. ແມ່ອອກແປະບໍ່ນີ້? ຍາດຕິທຳທາງປາກເຊເນາະ. ຈັນສີ ເມືອງມະນີ ນ້ອມກາບນະມັດສະການພະອາຈານຂ້ານ້ອຍ ສາທຸ ສາທຸ ອະນຸໂມທະນາບຸນນຳເດີ້. ຮຸ່ງ ລໍຄຳໄຊ ນະມັດສະການພະອາຈານ ສາທຸ. ແກ້ວມະນີພອນ ສາທຸ. ໜູຄຳບານ ເຮຮາ ກາບນະມັດສະການພະອາຈານຂ້ານ້ອຍ ຂໍຖາມແດ່ ຖ້າຢາກໄດ້ເມຍປຽບດັ່ງທາສີ ຕ້ອງເຮັດແບບໃດອາຈານ? ໂອ້ຍ ຢ່າຖາມອາຈານເຖາະ ອັນເລື່ອງຢາກໄດ້ເມຍນີ້ ຢາກໄດ້ເມຍປຽບດັ່ງທາສີ ຕ້ອງເຮັດແນວໃດວ່າຊັ້ນ? ໄປຊອກເອົາ ອາຈານຕອບໃຫ້ບໍ່ໄດ້ອັນນີ້ນະ. ໂອ້ ຢາກໄດ້ເມຍແບບນີ້ ຊິເຮັດແນວໃດວ່າຊັ້ນ? ອັນນີ້ບໍ່ໄດ້ຕອບຕິດຕະຫຼົກເດີ້ ບໍ່ໄດ້ຕອບຕິດຕະຫຼົກ. ມັນເປັນເລື່ອງຂອງຍາດໂຍມທີ່ຕ້ອງເລືອກເອົາເນາະ. ເຫັນບໍ່ ຜູ້ເຖົ້າເຂົາມັກເວົ້າ ເບິ່ງຊ້າງໃຫ້ເບິ່ງຫາງ ເບິ່ງນາງໃຫ້ເບິ່ງແມ່. ຢາກຮູ້ວ່າລູກສາວເຂົາເປັນແບບໃດ ໃຫ້ເບິ່ງພຶດຕິກຳຂອງພໍ່ແມ່ເຂົາ. ຄັນແມ່ພຶດຕິກຳບໍ່ດີ ລູກສາວໄດ້ແນວແນ່ນອນ ບໍ່ຫຼາຍກໍໜ້ອຍນະ. ຈື່ເດີ້ ເອົາຄຳຜູ້ເຖົ້າໄປຊອກເອົາ. ເບິ່ງຊ້າງໃຫ້ເບິ່ງຫາງ ເບິ່ງນາງໃຫ້ເບິ່ງແມ່. ຢາກໄດ້ເມຍກໍມາຖາມພະນີ້ບໍ່ໄດ້ເລີຍເດີ້. ຄຸນວັນ ກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນເຈົ້າຂ້າ. ສາທຸ ສາທຸ. ເມລິສາ ວົງຂັນຕີ ລາວ. ພະອາຈານ ຂ້ານ້ອຍຂໍຖາມແດ່ ເວລາເຮົາເຮັດບຸນ ເຮັດພາເຂົ້າທິບ ຫຼື ສວດມົນພາວະນາແລ້ວ ເຮົາແຜ່ສ່ວນບຸນກຸສົນໃຫ້ຍາດຕິພີ່ນ້ອງ ໃຫ້ເທວະດາ ໃຫ້ພະຍາອິນ ພະຍາພົມ ພະຍາຍົມມະລາດ ຍາດຕິກາວົງສາ ຜີເຜດ ຜີບໍ່ມີຍາດທັງຫຼາຍ ເຮົາເອີ້ນລາຍຊື່ ແລະ ແບ່ງບຸນໃຫ້ຫຼາຍໆທ່ານແບບນີ້ ເພິ່ນຊິແບ່ງບຸນກັນແນວໃດ? ໂອ້ ອັນນີ້ເປັນຄຳຖາມທີ່ດີເດີ້ ເປັນຄຳຖາມທີ່ດີ. ອາດຕະມາຈະເລົ່າເລື່ອງໜຶ່ງໃຫ້ແມ່ອອກຟັງເນາະ. ເລື່ອງເຄີຍເກີດຂຶ້ນໃນສະໄໝກ່ອນ ມີອຸບາສົກຄົນໜຶ່ງ ລາວໄດ້ໃຫ້ທານແກ່ພະປັດເຈກະພຸດທະເຈົ້າ. ເມື່ອໃຫ້ທານແລ້ວ ລາວກໍເລີຍຢາກແບ່ງບຸນໃຫ້ກັບຜູ້ອື່ນ. ລາວກໍເລີຍໄປຖາມພະປັດເຈກະພຸດທະເຈົ້າວ່າ ຫາກຂ້ານ້ອຍແບ່ງບຸນໃຫ້ຄົນອື່ນນີ້ນະ ແບ່ງໄດ້ບໍ່? ພະປັດເຈກະພຸດທະເຈົ້າກໍເລີຍອຸປະມາໃຫ້ຟັງວ່າ ອຸບາສົກ, ສົມມຸດວ່າໝູ່ບ້ານແຫ່ງໜຶ່ງ ມີເຮືອນຢູ່ 100 ຫຼັງຄາເຮືອນ. ແຕ່ລະຫຼັງຄາເຮືອນກໍມີຕະກຽງຂອງຕົນ ຂອງຕົນ ມີຕະກຽງ ມີໄສ້ ມີນ້ຳມັນໃສ່ຮຽບຮ້ອຍ. ໃນໝູ່ບ້ານນັ້ນມີບຸລຸດຄົນໜຶ່ງມີໄຟ ແລ້ວຕິດໄຟໃສ່ຕະກຽງຂອງຕົນ. ຫຼັງຈາກນັ້ນຊາວບ້ານ 100 ຫຼັງຄານັ້ນ ເອົາຕະກຽງຂອງຕົນມາໄຕ້ເອົາໄຟຈາກບຸລຸດນັ້ນໄປ. ຖາມວ່າໄຟຂອງບຸລຸດນັ້ນໝົດຍ້ອນການໄຕ້ບໍ່? ກໍຕອບວ່າບໍ່ແມ່ນ. ຖາມວ່າໄຟເພີ່ມຂຶ້ນບໍ່? ກໍຕອບວ່າເພີ່ມຂຶ້ນ. ສັນໃດກໍສັນນັ້ນ. ແມ່ອອກເຮັດບຸນໃຫ້ທານມາແລ້ວຢ່າງດີແລ້ວ. ແມ່ອອກອຸທິດບຸນ. ແມ່ອອກອຸທິດບຸນໃຫ້ຜູ້ດຽວ, ແມ່ອອກໄດ້ບຸນເພີ່ມໜຶ່ງເທົ່າໂຕ. ແມ່ອອກອຸທິດບຸນໃຫ້ 100 ຄົນ, ແມ່ອອກໄດ້ບຸນເປັນ 100 ເທົ່າ. ແມ່ອອກອຸທິດບຸນໃຫ້ 1000 ຄົນ, ແມ່ອອກໄດ້ບຸນ 1000 ເທົ່າ. ແລະແຕ່ລະຄົນ ແຕ່ລະຄົນທີ່ອະນຸໂມທະນາສາທຸການນຳເຮົາຫັ້ນນະ ບໍ່ແມ່ນບຸນເຮົາ, ເປັນບຸນເຂົາທີ່ເກີດຈາກການອະນຸໂມທະນາ ຂອງອັນເປັນທິບເກີດຂຶ້ນແກ່ເຂົາເນາະ. ຜູ້ໃດອະນຸໂມທະນາຜູ້ນັ້ນໄດ້, ຜູ້ໃດອະນຸໂມທະນາຜູ້ນັ້ນໄດ້. ເໝືອນກັບແມ່ອອກມີໄຟຢູ່ແລ້ວ, ເຂົາກໍຕ້ອງເອົາຕະກຽງເຂົາມາຕິດເອງ. ໄຟຂອງແມ່ອອກກໍບໍ່ເສຍຫາຍ, ແຕ່ໄຟຂອງເຂົາເພີ່ມຂຶ້ນ. ເປັນ 100 ຄົນເອົາຕະກຽງມາຕິດຢູ່ແບບນີ້ນະ, ມີແຕ່ໄຟເພີ່ມຂຶ້ນ, ໄຟບໍ່ໝົດລົງ ແລະໄຟຂອງໃຜຂອງລາວກໍຈະມີແສງສະຫວ່າງແຫຼະ. ເພາະສະນັ້ນແມ່ອອກບໍ່ຕ້ອງຫ່ວງດອກວ່າເພິ່ນຊິແບ່ງກັນແນວໃດ. ບຸນທີ່ແມ່ອອກອຸທິດໃຫ້ຫັ້ນນະ ບໍ່ມີລົດ ບໍ່ມີໜ້ອຍລົງເລີຍ. ມີແຕ່ວ່າເຂົາເຈົ້າຫັ້ນນະ ຮັບຮູ້ແລ້ວເຂົາອະນຸໂມທະນາສາທຸການນຳ. ຄັນໃຈເຂົາດີ ອະນຸໂມທະນາສາທຸການດ້ວຍຄວາມປลื้ມປີຕິຍິນດີຫຼາຍ, ຜູ້ນັ້ນໄດ້ບຸນຫຼາຍ. ຜູ້ໃດເຮັດໜ້ອຍ ຈິດໃຈບໍ່ຄ່ອຍເຂັ້ມແຂງ, ສັດທາບໍ່ຄ່ອຍດີ, ອະນຸໂມທະນານຳຢູ່ ແຕ່ວ່າອະນຸໂມທະນານຳບໍ່ດີ, ໄດ້ບຸນໜ້ອຍ. ຄືພວກເຮົາຕອນນີ້ແຫຼະ, ຫາກວ່າຄົນອື່ນໄປໃຫ້ທານມາແບ່ງບຸນໃຫ້ເຮົາ, ບາງຄົນກໍສາທຸ ແຕ່ບໍ່ໄດ້ຍິນດີນຳເລີຍ, ສາທຸລ້າໆ ບໍ່ໄດ້ບຸນ. ແຕ່ບາງຄົນບໍ່ໄດ້ເວົ້າຄຳເວົ້າສາທຸເລີຍ, ນຶກໃນໃຈ ສາທຸເດີ ໄດ້ບຸນເນາະ. ເພາະສະນັ້ນເດີ ເຂົາອະນຸໂມທະນາສາທຸການ ເຂົາຕ້ອງເຮັດດ້ວຍຈິດໃຈທີ່ບໍລິສຸດຂອງເຂົາເອງ, ບໍ່ກ່ຽວກັບເຮົາແບ່ງ, ເຮົາມີໜ້າທີ່ແບ່ງ. ແມ່ອອກແບ່ງໂລດ, ແບ່ງເປັນຮ້ອຍເປັນພັນຄົນ, ເຫັນຜູ້ໃດກໍແບ່ງ, ເຫັນຜູ້ໃດກໍແບ່ງ, ແມ່ອອກໄດ້ບຸນເພີ່ມຂຶ້ນ, ເພີ່ມຂຶ້ນ, ເພີ່ມຂຶ້ນເນາະ. ສ່ວນຜູ້ໃດອະນຸໂມທະນາ ຜູ້ນັ້ນກໍໄດ້, ຜູ້ໃດບໍ່ອະນຸໂມທະນາ ຜູ້ນັ້ນກໍບໍ່ໄດ້. ບໍ່ຕ້ອງຢ້ານເດີແມ່ອອກເດີ. ຊື່ຫຍັງເກາະ? ແມ່ອອກເມລິສາເນາະ. ອະນຸໂມທະນານຳຄຳຖາມ. ຄຳຖາມນີ້ເປັນຄຳຖາມດີເດ້. ຕອມຄຳປະເສີດ, ສາທຸຂ້ານ້ອຍ. ແຈ່ມແຈ້ງໃນຄຳຕອບກ່ອນໜ້ານີ້, ຂ້ານ້ອຍຂໍໂອກາດຖາມອີກກ່ຽວກັບສັງໂຍດ 10 ມີແນວໃດແດ່? ສັງໂຍດແປວ່າທຳທີ່ປະກອບສັດເອົາໄວ້ ຫຼື ທຳທີ່ຜູກສັດເອົາໄວ້. ຜູກຫຍັງລະ? ຜູກຕາໃຫ້ຕິດໃນຮູບ, ຜູກຫູໃຫ້ຕິດໃນສຽງ, ຜູກດັງໃຫ້ຕິດໃນກິ່ນ, ຜູກລີ້ນໃຫ້ຕິດໃນລົດຊາດ, ຜູກກາຍໃຫ້ຕິດໃນສຳຜັດ, ຜູກໃຈໃຫ້ຕິດໃນທຳມາລົມ ຫຼື ຜູກສັດໃຫ້ວຽນຕາຍວຽນເກີດໃນສັງສາລະວັດບໍ່ສິ້ນສຸດ, ນີ້ເອີ້ນວ່າສັງໂຍດ. ປະກອບສັດໄວ້ໃນສັງສາລະວັດໃຫ້ວຽນຕາຍວຽນເກີດບໍ່ສິ້ນສຸດ. ສັງໂຍດມີຫຼາຍໄນຍະ, ມີຫຼາຍແບບ, ແຕ່ຫາກຖາມເຖິງສັງໂຍດ 10 ທີ່ພະພຸດທະເຈົ້າເອີ້ນວ່າສັງໂຍດເບື້ອງຕ່ຳຫ້າ, ສັງໂຍດເບື້ອງສູງຫ້ານີ້ ກໍຈະເວົ້າຕາມນີ້. ສັງໂຍດເບື້ອງຕ່ຳຫ້າມີຫຍັງແດ່? ສັກກາຍະທິດຖິ, ວິຈິກິດສາ, ສີລະພັດຕະປະລາມາດ, ກາມະລາຄະ, ພະຍາບາດ. ສັງໂຍດເບື້ອງສູງຫ້າຄື ຮູບລາຄະ, ອະຮູບລາຄະ, ມານະ, ອຸດທັດຈະ ແລະ ອະວິດຊາ. ສັກກາຍະທິດຖິ ແປວ່າຄວາມເຫັນຜິດວ່າເປັນໂຕເປັນຕົນ, ເຫັນວ່າຮ່າງກາຍ, ວ່າຈິດໃຈ, ວ່າຂັນຫ້ານີ້ເປັນໂຕເປັນຕົນ, ເອີ້ນວ່າສັກກາຍະທິດຖິ. ວິຈິກິດສາ ລັງເລສົງໄສໃນພະພຸດ ພະທຳ ພະສົງ ເປັນຕົ້ນ, ມີແທ້ຫຼືບໍ່ມີນໍ ຈັ່ງຊີ້. ສີລະພັດຕະປະລາມາດ ກໍຄືຄວາມເຫັນຜິດອີກແບບໜຶ່ງ, ຄືເຫັນຜິດໃນຂໍ້ປະຕິບັດບໍ່ຖືກຕ້ອງ ວ່າມັນຖືກຕ້ອງ, ວ່າມັນຈະເປັນເຫດໃຫ້ບັນລຸເຖິງມັກຜົນນິບພານ, ນີ້ເອີ້ນວ່າສີລະພັດຕະປະລາມາດ. ກາມະລາຄະ ແປວ່າຄວາມຍິນດີພໍໃຈໝົກໝຸ້ນໃນຮູບ ສຽງ ກິ່ນ ລົດ ສຳຜັດ, ພະຍາບາດຄືຄວາມໂກດເຄືອງບໍ່ພໍໃຈ. ນີ້ເອີ້ນວ່າສັງໂຍດເບື້ອງຕ່ຳຫ້າ. ສັງໂຍດເບື້ອງຕ່ຳຫ້ານີ້ນະ ໂສດາບັນລະໄດ້ສາມ ລະສັກກາຍະທິດຖິ ວິຈິກິດສາ ສີລະພັດຕະປະລາມາດ. ສະກະທາຄາມີມັກລະໃຫ້ເບົາບາງລົງ ແຕ່ບໍ່ສາມາດລະໄດ້ເດັດຂາດ. ອະນາຄາມີມັກລະກາມລາຄະ ແລະ ພະຍາບາດໄດ້ສິ້ນຊາກ. ສ່ວນສັງໂຍດເບື້ອງຫ້າ ອັນເປັນເບື້ອງສູງ ສັງໂຍດເບື້ອງສູງຫ້າ ຄື ຮູບລາຄະ ຄວາມຍິນດີພໍໃຈໃນຮູບພົບ ໃນຮູບຊານ. ອະຮູບລາຄະ ຄວາມຍິນດີພໍໃຈໃນອະຮູບພົບ ໃນອະຮູບຊານ ໃນການເກີດພວກນີ້. ມານະ ຄວາມຖືເນື້ອຖືໂຕວ່າຂ້ອຍດີກວ່າເຂົາ ຂ້ອຍສະເໝີເຂົາ ຂ້ອຍບໍ່ທໍ່ເຂົາ ນີ້ເອີ້ນວ່າມານະ. ອຸດທັດຈະ ຄວາມຟຸ້ງຊ່ານ ຊັດຊາຍ ບໍ່ຢູ່ກັບອາລົມດຽວ. ອະວິດຊາ ຄວາມບໍ່ຮູ້ແຈ້ງຕາມຄວາມເປັນຈິງວ່າອັນນີ້ເປັນເຫດ ເປັນທຸກ ເປັນເຫດເກີດທຸກ ເປັນເຫດດັບທຸກ ເປັນທາງດັບທຸກອີ່ຫຍັງ ນີ້ເອີ້ນວ່າອະວິດຊາ. ສັງໂຍດຫ້າເບື້ອງສູງນີ້ ອະລະຫັດຕະມັກລະເນາະ. ສະນັ້ນສັງໂຍດຈຶ່ງມີຢູ່ 10 ປະການນີ້ ຕາມທີ່ເວົ້າມານີ້ເນາະ. ແຕ່ວ່າສັງໂຍດມີຫຼາຍໄນຍະເດີ ມີຫຼາຍໄນຍະ. ຈອນນີ້ ສີລະວົງສາ ກາບພະອາຈານ ຂ້ານ້ອຍຂໍໂອກາດຖາມ ອານິສົງຂອງການອະນາໄມວັດແມ່ນຫຍັງ? ອະນຸເຄາະຂ້ານ້ອຍແດ່. ໂອ້ ອານິສົງຂອງການອະນາໄມວັດ ກໍເປັນໄວຍາວັດຈະໄມຢ່າງໜຶ່ງເນາະ. ບຸກຄົນໃດຜູ້ຮັບໃຊ້ພະສົງ ຜູ້ຊ່ວຍເຫຼືອຂົນຂວາຍໃນພະສົງ ເຂົາໄປເກີດໃນທີ່ໃດກໍຕາມ ຈະເປັນທ້າວພະຍາມະຫາກະສັດ ມີແຕ່ຄົນອຸປະຖຳຄ້ຳຊູຊ່ວຍເຫຼືອເກື້ອກູນເນາະ. ອັນນີ້ບໍ່ເວົ້າແຕ່ກວາດວັດກວາດວາເດ້ ດູແລອຸປະຖາກພະເຈົ້າພະສົງທັງໝົດເລີຍ. ອານິສົງຈະເປັນແບບນີ້ ມີແຕ່ຄົນຮັບໃຊ້ ຈະໄດ້ເປັນທ້າວພະຍາມະຫາກະສັດ ມີແຕ່ຄົນຮັບໃຊ້ ມີແຕ່ບໍລິວານເພິ່ນນີ້ ເຮັດອີ່ຫຍັງກໍສະດວກເນາະ. ເຂົ້າເຖິງສຸຄະຕິໂລກສະຫວັນນີ້ບໍ່ຕ້ອງເວົ້າຮອດຢູ່ແລ້ວ ເພາະວ່າຮັບໃຊ້ພະສົງເດ້. ທີນີ້ການປັດກວາດນີ້ນະ ໜຶ່ງເລີຍເພິ່ນວ່າ ໃຈຂອງຕົວເອງເຫຼື້ອມໃສ ໃຈກໍຜ່ອງໃສເຫຼື້ອມໃສ ຄົນອື່ນກໍເຫຼື້ອມໃສ ຄົນອື່ນກໍເຫຼື້ອມໃສ ເທວະດາກໍຮັກ ເທວະດາກໍພໍໃຈ. ຊື່ວ່າກຳລັງເຮັດຕາມຄຳສອນຂອງພະສຳມາສຳພຸດທະເຈົ້າພ້ອມ. ອະນຸຊົນລຸ້ນຫຼັງເອົາເປັນແບບຢ່າງນຳ. ຄັນເຮົາເຮັດຢູ່ດຸໆນີ້ນະ ອານິສົງຂອງມັນກໍນີ້ແຫຼະ ຄົນຈະເອົາເປັນແບບຢ່າງ. ເບິ່ງແມ່ເອື້ອຍນັ້ນອ້າຍນີ້ ພໍ່ນັ້ນແມ່ນີ້ ລາວໄປເຮັດແບບນີ້ແບບນັ້ນ ໃຫ້ເຂົາເອົາເປັນຕົວຢ່າງ. ຕົວເອງກໍໃຈຜ່ອງໃສ ຜູ້ເຫັນກໍໃຈຜ່ອງໃສ ເທວະດາກໍຮັກກໍພໍໃຈ. ເທວະດາຮັກເດ້ ຄົນມັກເຮັດຄວາມສະອາດນີ້ນະ ຄວາມສະອາດວັດວານີ້ນະ. ແລະ ຊື່ວ່າກຳລັງປະພຶດຕາມຄຳສອນຂອງພະສຳມາສຳພຸດທະເຈົ້າ. ອານິສົງຂອງມັນນັ້ນຫຼາຍຢູ່ແລ້ວແຫຼະ ອານິສົງຂອງມັນ ເຮົາດູແລພະສົງ ຊື່ວ່າເຮົາບູຊາພະສົງ ອານິສົງນັບປະມານບໍ່ໄດ້ເນາະ. ເກີດມາຊາດໃດໆ ຈະມີຍົດ ມີບໍລິວານ ຈະມີແຕ່ຄົນອຸປະຖາກດູແລຊ່ວຍເຫຼືອເກື້ອກູນ. ເກີດມາຊາດໃດໆກໍຕາມ ຈະເປັນຄົນມີສຸຂະພາບພະລານາໄມດີ ເປັນຄົນຈົບຄົນງາມ ບໍ່ຄ່ອຍມີພະຍາດບາດເຍົາ. ຄົນມັກປັດຕາດກວາດຢູ່ ມັກເຮັດຄວາມສະອາດວັດວາອາຮາມນີ້ນະ ໃຫ້ທ່ານໄດ້ເຮັດເດີ ງາມ ແຂງແຮງ ອາຍຸຍືນ ມີບໍລິວານຫຼາຍ ມີແຕ່ຄົນອຸປະຖາກດູແລ. ວິໄລພອນ ຈັນທະລັງສີ ສາທຸ ສາທຸ. ມື້ນີ້ຄົງຈະໝົດຄຳຖາມແລ້ວ ແລ້ວກະໜ້າຈະໃຊ້ເວລາພໍປະມານ ເອົາມື້ລະໜ້ອຍເນາະ ມື້ລະໜ້ອຍ. ອາຈານສອນໝົດມື້ ມື້ນີ້ກໍໄດ້ ສອນຕັ້ງແຕ່ 8 ໂມງເຊົ້າ ຈົນຮອດ 4 ໂມງແລງ. 4 ໂມງແລງ ແລ້ວກໍເຮັດໜັງສືຈົນຮອດ 7 ໂມງເຄິ່ງ ໄດ້ອາບນ້ຳໜ້ອຍໜຶ່ງ ແລ້ວກໍມາໄລຟ໌ສົດຕໍ່ ກໍຍັງບໍ່ໄດ້ພັກຜ່ອນເລີຍ. ກະຂໍຈົບການກ່າວທຳມະລົງພຽງເທົ່ານີ້ ສົນທະນາທຳລົງພຽງເທົ່ານີ້. ເອົາໄວ້ມື້ໃໝ່ ພວກເຮົາຈັ່ງມາສົນທະນາກັນໃໝ່ເນາະ. ຄຳຖາມໃດທີ່ບໍ່ເຫັນ ບໍ່ໄດ້ຕອບໃຫ້ ກໍຂໍອະໂຫສິກຳນຳ ຂໍອະໄພນຳ. ມື້ນີ້ຫາກໃຊ້ຄຳເວົ້າຄຳຈາອັນໃດ ຕອບບັນຫາໄປກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດນຳເຊັ່ນດຽວກັນ. ບຸນໃດກຸສົນໃດທີ່ທ່ານທັງຫຼາຍໄດ້ເຮັດແລ້ວ, ອາດຕະມາກໍຂໍອະນຸໂມທະນາບຸນນຳເໝິດທຸກຄົນທຸກທ່ານ. ອາດຕະມາໄດ້ເຮັດບຸນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ກໍຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວ ກໍຂໍໃຫ້ບຸນທັງໝົດຈົ່ງເປັນປັດໄຈແກ່ມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.